ܕܘܠܗ ܦܘܫ ܐܝܐ ܡܚܪܘܒܐ. ܫܘ ܡܢܕܝ ܝܠܗ؟ ܐܘܟܝ، ܕܢ ܡܬܝ ܠܗ. ܒܣ ܐܫܪ ܥܒܕ ܡܢ ܕܐܘܐ microphone. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢܐ ܠܥܠܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫܐ، ܐܒܘܢ ܕܒܫܡܝܐ، ܕܡܠܝ ܫܡܝܐ ܘܐܪܥܐ ܒܫܒܘܚܐ. ܩܐ ܠܟ ܩܕܝܫ، ܩܕܝܫ، ܩܕܝܫܐ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢ ܕܒܫܡܝܐ ܐܦ ܒܐܪܥܐ. ܘܫܒܘܩ ܠܢ ܚܘܒܝܢ ܐܝܟܢ ܕܕܒܚܢ ܫܒܚܢ ܚܝܒܝܢ. ܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܠܟ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܕܐܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫܐ، ܐܒܘܢ ܕܒܫܡܝܐ، ܕܡܠܝ ܫܡܝܐ ܘܐܪܥܐ ܒܫܘܒܚܐ، ܐܝܪ̈ܐ ܘܐܢܫܐ ܩܐ ܠܟ ܩܕܝܫ، ܩܕܝܫ. ܚܝܠ ܡܪܢ ܘܐܠܗܢ ܠܢ ܒܚܝܠܘܬܢ ܒܚܢܢܐ، ܕܫܡܫ ܪ̈ܙܐ ܩܕܝܫ̈ܐ ܕܐܬܝ ܠܚܘܕܬܐ ܘܠܦܘܪܩܢܐ ܕܟܝܢܢ ܚܠܫܐ، ܒܪ̈ܚܡܐ ܘܕܒܪܐ ܚܒܝܒܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܢ ܐܚܙܝܬܐ ܡܫܒܚܐ ܗܘܝܬܐ ܕܐܠܗܐ. ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܩܕܡ ܬܪܘܢܘܣ ܡܪܝ ܫܒܝܚܐ ܕܪܒܘܬܐ ܟܘܪܣܝܐ ܪܡܐ ܘܥܠܝܐ ܕܐܝܩܪܟ ܗܘܐ ܡܠܟܘܬܐ ܕܥܙܝܙܘܬܐ ܕܚܘܒܟ، ܘܡܕܒܚܐ ܚܣܝܢܐ ܕܓܒܪ ܡܙܚ، ܘܐܬܪܐ ܡܫܪܝܬ ܫܘܒܚܐ ܩܢܢ ܥܡܘܟ ܘܐܢܐ ܕܡܪܥܝܬܐ، ܥܡ ܐܠܦ̈ܐ ܕܟܪܘ ܡܗܠ ܡܠܐܟ̈ܐ ܡܫܡܫܢ̈ܐ. ܐܢܘ ܣܓܕܝܢ ܘܡܘܕܝܢ ܡܫܒܚܝܢ ܒܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܕܡܬܦܚ ܒܢ ܡܪܢ ܘܐܠܗܢ ܪܝܚܐ ܗܢܝܐ ܕܒܣܝܡܘܬܐ ܕܚܘܒܟ، ܫܬܢ ܒܐܝܕܬ̈ܐ ܕܫܪܪܟ. ܢܫܬܘܐ ܢܩܒܠ ܓܠܝܢ ܚܒܝܒܟ ܡܢ ܫܡܝܐ، ܬܡܢ ܢܘܕܐ ܠܘܢ ܫܒܚܟ ܕܠܐ ܫܠܘܐ. ܒܥܕܬܐ ܡܟܠܠܬܐ ܡܠܝܬ ܟܠ ܕܪܢ ܘܪܘܝܬܟܘ ܠܥܠܡܝܢ. ܒܫܡܐ ܣܓܝܕܐ ܡܫܒܚܐ ܕܬܠܝܬܝܘܬܐ ܡܫܒܚܬܢ ܕܒܪܟܘܢ ܒܣܡܐ ܠܢ ܣܝܡܢ ܠܐܝܩܪܟ، ܢܝܒܘܢ ܚܘܣܝܢ ܒܪܘܝܐ ܕܐܝܩܪܐ ܒܣܝܡܐ ܕܗܪܘܡܢ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܢ ܒܣܡܟܘܢ ܡܠܟܘܬܘܢ ܩܒܠ ܬܫܡܫܬܟܘܢ ܛܝܒܘ ܕܟܢܐ. ܐܡܝܢ. ܠܟܘ ܡܪܐ ܕܟܠ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪܝܢ، ܘܐܢܬ ܦܪܘܩܐ ܕܢܦܫܬܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܥܕܡ ܠܥܠܡ ܥܠܡܝܢ ܘܐܡܝܢ. ܠܟܘ ܡܪܐ ܕܟܠ ܡܘܕܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪܝܢ، ܘܐܢܬ ܦܪܘܩܐ ܕܢܦܫܬܢ. ܐܢܬ ܡܪ ܫܪܝܪܐ ܕܢܚܡܢܐ ܕܦܓܪܝܢ، ܘܐܢܬ ܦܪܘܩܐ ܛܒܐ ܕܢܦܫܬܢ ܘܡܢܛܪܢܐ ܐܡܝܢܐ ܕܚܝܢ، ܠܟ ܡܪ ܚܝܒܝܢܢ. ܢܘܕܢ ܣܓܘܕ ܘܫܒܚ ܒܟܠ ܥܕܢ ܠܥܠܡܝܢ. ܐܡܝܢ. ܐܪܡ ܩܠܟܘܢ ܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܠܒܪܐ ܘܠܪܘܚܐ ܕܩܘܕܫܐ، ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ ܘܬܪܗܡ ܥܠܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܘܬܐ، ܬܪܗܡ ܥܠܝܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܐ ܡܝܘܬܐ ܕܗܘ ܩܕܝܫܐ ܥܡܪ ܡܬܢܝܚ ܨܒܝܢܗ، ܐܕܦܢ ܡܪ ܚܘܣ ܪܚܡ ܥܠܝܢ ܐܝܟ ܕܡܕܐ ܕܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܚܪܬܐ ܝܘܡܢ̈ܐ. ܓܡܝܡܘܢ ܘܫܡܥܡܘܢ ܒܢܘܢ̈ܐ ܕܝܥܩܘܒ، ܫܡܥܡܘܢ ܠܝܣܪܝܠ ܒܒܘܟܘܢ. ܪܘܝ ܠܒܘܟܪܝ ܝܘܬ ܚܝܠܝ ܘܪܫܐ ܕܙܪܒܝ، ܣܗܡܐ ܦܝܫܐ ܕܝܘܩܪܐ ܘܣܗܡܐ ܦܝܫܐ ܕܚܝܠܐ. ܦܠܝܛ ܠܘܟ ܐܝܟ ܡܝܐ ܘܠܐ ܦܝܫܬ، ܣܒܒ ܣܝܩ ܠܘܟ ܠܕܡܟܬܐ ܕܒܒܘܟ ܒܣܪܬܘܬܐ، ܫܘܦܠܢܘܟ ܫܘܝܬܝ ܘܣܝܩ ܠܘܟ. ܫܡܥܘܢ ܘܠܘܝ ܐܚܘܢܘ̈ܬܐ ܐܣܒܒ̈ܐ ܕܟܪܒܐ ܡܢ ܟܝܢܝ. ܒܨܠܗܬܝ ܠܐ ܥܒܪܗ ܓܢܝ، ܘܒܓܡܥܬܝ ܠܐ ܣܠܐ ܠܝ ܡܢ ܐܝܩܪܝ. ܣܒܒ ܒܟܪܒܝܗܝ ܩܛܠ ܠܗܘܢ ܐܢܫ̈ܐ، ܘܒܚܡܬܝܗܝ ܥܩܪ ܠܗܘܢ ܫܘܪܐ. ܠܝܛܐ ܝܠܗ ܟܪܒܝܗܝ ܣܒܒ ܕܚܝܠܢܐ ܝܠܗ، ܘܚܡܬܝܗܝ ܣܒܒ ܩܫܝܬܐ ܝܠܗ. ܒܬ ܦܠܢ ܠܗܘܢ ܒܝܥܩܘܒ ܘܒܪܒܙܢ ܠܗܘܢ ܒܝܣܪܝܠ. ܝܗܘܕܐ، ܐܠܘܟ ܒܬ ܫܟܪܝ ܐܚܘܢܘ̈ܬܘܟ، ܐܝܕܘܟ ܥܠ ܓܕܠܐ ܕܕܫܡܢܘܟ. ܒܬ ܣܓܕܝ ܐܠܘܟ ܒܢܘܢ̈ܐ ܕܒܒܘܟ. ܓܘܪܝܐ ܕܐܪܝܐ ܝܗܘܕܐ، ܡܢ ܩܛܠܐ ܒܪܘܢܝ ܣܝܩ ܠܘܟ. ܒܪܝܟ ܠܗ ܘܕܡܟ ܠܗ ܐܝܟ ܐܪܝܐ، ܐܝܟ ܓܘܪܝܐ ܕܐܪܝܐ. ܘܡܢܝ ܒܬ ܡܩܝܡ ܠܗ؟ ܠܐ ܥܒܪ ܩܛܝܥܐ ܡܢ ܝܗܘܕܐ ܘܡܚܒܪܢܐ ܡܢ ܓܘ ܐܩܠܬ̈ܗ، ܗܠ ܕܐܬܐ ܡܢ ܕܝܗ ܝܠܗ، ܘܐܠܗ ܒܬ ܣܦܪܝ ܛܝܦ̈ܐ. ܒܬ ܐܣܪ ܓܦܬܐ ܓܚܫܐ ܘܦܐܘܐ ܒܪ ܚܡܪܬܐ. ܒܬ ܡܚܘܪ ܒܚܡܪܐ ܓܘܠ̈ܐ ܘܒܕܡܐ ܕܥܢܒ̈ܐ ܕܠܒܝܫܬܐ. ܕܡܘܩܐ ܝܢܐ ܥܝܢ̈ܗ ܡܢ ܚܡܪܐ ܘܚܘܪܐ ܝܢܐ ܟܟ̈ܗ ܡܢ ܚܠܒܐ. ܒܪܘܢܐ ܡܪܐ ܛܥܘܢܬܐ ܝܘܣܦ، ܒܪܘܢܐ ܡܪܐ ܛܥܘܢܬܐ. ܥܠ ܥܝܢܐ ܕܡܝ̈ܐ ܒܟܪܟܐ ܘܒܣܢܕܐ ܥܠ ܫܘܪܐ. ܡܘܟܪܙ ܠܗܘܢ ܥܡܗ ܘܣܢܐ ܠܗܘܢ ܐܠܗ ܪ̈ܫܢܐ ܕܕܣܬܐ، ܘܕܥܪܗ ܒܚܝܠܐ ܩܫܬܐ. ܒܘܪܒܙ ܠܗܘܢ ܪܥܢܢ̈ܐ ܕܐܝܕܬ̈ܗ ܡܢ ܐܝܕܬ̈ܐ ܕܙܪܒܢܐ ܕܝܥܩܘܒ، ܘܡܢ ܫܡܐ ܕܪܥܝܐ ܕܟܐܦܐ ܕܝܣܪܝܠ. ܐܠܗܐ ܕܒܒܘܟ ܒܬ ܗܝܪܘܟ، ܘܐܠܫܕܝ ܒܬ ܒܪܟ ܠܘܟ. ܒܘܪܟܬܐ ܕܫܡܝܐ ܡܢ ܠܥܠ، ܒܘܪܟܬܐ ܕܥܘܡܩܐ ܕܝܠܗ ܒܪܝܟܬܐ ܡܢ ܠܬܚܬ، ܒܘܪܟܬܐ ܕܒܙܙ̈ܐ ܘܕܪ̈ܚܡܐ. ܒܘܪ̈ܟܬܐ ܕܒܒܘܟ ܙܝܕ ܠܗܘܢ ܥܠ ܒܘܪ̈ܟܬܐ ܕܗܨܠܢܝ، ܗܠ ܗܝܒܝ ܕܪܘܡܝܬܐ ܕܥܠܡ. ܒܬ ܗܘܝ ܥܠ ܪܫܐ ܕܝܘܣܦ ܘܥܠ ܪܫܐ ܕܟܠܝܠܐ ܕܐܚܘܢܘ̈ܬܗ. ܟܘܡܠܨܘܬܐ ܫܘܪܝܐ. ܐܝܕܝܢ ܫܒܚܘܢ ܟܠܗܘܢ ܐܝܠܢ̈ܐ ܕܥܠ ܡܥܠ، ܬܕܐ ܡܫܝܚܐ ܢܝܩܪ ܒܙܡܝܪܬܐ ܐܢܓܡ، ܐܢܓ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܘܬܡܐ ܠܥܠܡ، ܐܡܝܢ ܘܐܡܝܢ. ܠܡܥܠ ܬܕܐ ܡܫܝܚܐ ܢܝܩܪ ܒܙܡܝܪܬܐ ܐܢܓܡ، ܐܢܓ ܕܪܘܚܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܐܢ ܗܪ ܠܢ ܡܪܢ ܘܐܠܗܢ ܙܘܕ ܚܘܫܒ ܠܡܨܬ ܠܡܣܬܟܠ ܘܫܡ ܐܗܐ ܢܝܐ ܕܦܘܩܕܢ̈ܐ ܡܚܝܢ̈ܐ ܘܐܠܗܝ̈ܐ. ܗܒ ܠܢ ܛܝܒܘܬܐ ܘܪ̈ܚܡܝܟ ܢܩܛܘ ܡܢܗܘܢ ܝܘܬܪܢܐ ܚܘܒܐ ܘܣܒܪܐ ܘܦܘܪܩܢܐ، ܕܚܫܚ ܠܢܦܫܐ ܘܠܦܓܪܐ ܢܙܡܪ ܠܟ ܫܘܒܚܐ ܐܡܝܢܐ ܕܠܐ ܫܠܘܐ ܒܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܘܠܘܣ ܫܠܝܚܐ ܕܝܫܘܥ ܡܫܝܚܐ، ܐܓܪܬܐ ܕܠܘܐ ܕܪ̈ܗܘܡܝܐ، ܚܝ ܒܪܟ ܡܪܝ. ܡܫܝܚܢ ܚܕܟܡܐ ܒܝܘܠܦܢ̈ܐ ܩܕܝܫ̈ܐ ܢܥܒܕܚ ܡܚܙܝܬܐ ܫܦܝܪܬܐ ܠܚܢܘܢܐ ܠܝܢ. ܨܝܬܢ ܠܟ. ܐܡܝܢ. ܩܐ ܕܝܘܟܘܢ ܐܡܘ̈ܬܐ ܒܐܡܪܐ ܝܘܢ، ܐܢܐ ܕܝܘܢ ܫܠܝܚܐ ܕܐܡܘ̈ܬܐ ܠܚܠܡܬܝ ܒܚܩܪܐ ܝܘܢ. ܩܡ ܡܥܒܘܪܢ ܒܩܝܪܐ ܕܒܢܘܢ̈ܐ ܕܐܘܡܬܝ، ܡܚܝܢ ܚܕܟܡܐ ܡܢܝܗܝ. ܣܒܒ ܐܢ ܡܣܠܝܬܝܗܝ ܗܘܐ ܠܗ ܣܙܓܪܬܐ ܩܐ ܥܠܡܐ، ܒܣ ܟܡܐ ܒܬ ܗܘܝܐ ܕܝܪܬܝܗܝ، ܐܠܐ ܚܝܬ ܡܢ ܓܘ ܡܝ̈ܬܐ. ܐܝܢܐ ܐܢ ܪܫܝܬܐ ܩܕܝܫܬܐ ܝܠܗ، ܐܦ ܓܒܝܠܬܐ. ܐܢ ܥܩܪܐ ܩܕܝܫܐ ܝܠܗ، ܐܦ ܦܥܘܢ̈ܐ. ܐܢ ܚܕܟܡܐ ܡܢ ܦܥܘܢ̈ܐ ܦܝܫ ܠܗܘܢ ܨܠܝܦܐ، ܐܢܬ ܕܝܘܬ ܙܝܬܐ ܕܒܪܝܐ، ܦܝܫ ܠܘܟ ܦܘܠܛܪܡܐ، ܫܘܦܐ ܗܘܐ ܠܘܟ ܫܪܝܟܐ ܠܥܩܪܐ ܫܡܝܢܘܬܐ ܕܙܝܬܐ. ܠܐ ܥܒܕܬ ܫܘܗܪܐ ܥܠ ܦܥܘܢ̈ܐ، ܐܢ ܥܒܕܬ ܫܘܗܪܐ، ܠܐ ܝܘܬ ܐܢܬ ܛܥܝܢܐ ܠܥܩܪܐ، ܐܠܐ ܥܩܪܐ ܛܥܝܢܐ ܝܠܗ ܐܠܘܟ. ܒܠܟܐ ܕܐܡܪܬ، ܦܥܘܢ̈ܐ ܦܝܫ ܠܗܘܢ ܨܠܝܦܐ ܕܐܢܐ ܒܫܘܦܝܗܝ ܦܝܫܢ ܦܘܛܪܡܐ. ܨܦܝܝ، ܐܢܝ ܒܣܒܒ ܕܠܐ ܗܘܡܢܘܟ ܦܝܫ ܠܗܘܢ ܨܠܝܦܐ، ܐܝܢܐ ܐܢܬ ܒܗܝܡܢܘܬܐ ܟܠܐ ܠܘܟ. ܠܐ ܗܘܬ ܪܡܢܐ ܒܚܝܠܘܟ، ܐܠܐ ܙܕܥ. ܣܒܒ ܐܢ ܐܠܗܐ ܥܠ ܦܥܘܢ̈ܐ ܡܢ ܟܝܢܝܗܝ ܠܐ ܐܬܐ ܠܗ ܠܡܘܚܒܢܝܗܝ، ܒܠܟܐ ܐܦ ܐܠܘܟ ܠܐ ܐܬܝܐ ܠܡܘܚܒܢܘܟ. ܚܙܝ ܗܕܟܐ ܒܣܝܡܘܬܐ ܩܫܝܘܬܐ ܕܐܠܗܐ ܥܠ ܕܐܢܝ ܕܢܦܠ ܠܗܘܢ ܩܫܝܘܬܐ، ܐܝܢܐ ܥܠܘܟ ܒܣܝܡܘܬܐ، ܐܢ ܟܠܬ ܓܘ ܒܣܝܡܘܬܐ، ܘܐܢ ܠܐ، ܐܦ ܐܢܬ ܒܬ ܦܝܫܬ ܨܠܝܦܐ. ܐܢܝ ܐܢ ܠܐ ܥܪܩܠܝ ܒܨܘܪܘܬܐ ܕܗܝܡܢܘܬܐ، ܒܬ ܦܝܫܝ ܦܘܛܪܡܐ، ܣܒܒ ܡܨܐ ܐܠܗܐ ܡܢܕܪܫ ܦܛܪܡ ܠܗܘܢ. ܐܢ ܐܢܬ ܒܟܝܢܘܟ ܦܝܫ ܠܘܟ ܨܠܝܦܐ ܡܢ ܙܝܬܐ ܕܒܪܝܐ، ܠܐ ܒܟܝܢܘܟ ܦܝܫ ܠܘܟ ܦܘܛܪܡܐ ܒܙܝܬܐ ܛܒܐ، ܒܣ ܟܡܐ ܒܘܫ ܙܘܕܐ ܐܢܝ ܐܢ ܦܝܫܝ ܦܘܛܪܡܐ ܙܝܬܐ ܕܟܝܢܝܗܝ. ܫܘܒܚܐ ܠܡܪܝ ܦܘܠܘܣ. ܫܘܒܚܐ ܠܪ̈ܚܡܐ ܡܬܘܡܝ̈ܐ ܫܠܚܘܟ ܣܝܕܢ ܡܫܝܚܢ ܗܘܪ ܕܥܠܡܐ ܘܚܝ̈ܐ ܕܟܠ ܥܠܡܝܢ ܘܐܡܝܢ. ܚܟܝܡܝܢ ܒܢܡܘܣܟ ܘܐܢܗܪܙܘܢ ܒܝܕܥܬܟ، ܚܕܢܫ ܢܦܫܬܢ ܒܫܪܪܟ، ܘܗܒܠܢ ܕܦܝܣܢ ܡܠܝܗܝ ܘܓܡܘܪ ܠܦܘܩܕܢ̈ܐ ܒܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܪܚܡܐ ܪܗܢܝܐ ܕܦܚ ܡܢܟ ܒܥܕܢܐ ܕܫܦܬ ܡܪܝܡ ܚܛܝܬܐ، ܡܫܚܢ ܒܣܡܐ ܪܫܟ ܘܢܬܚܠܬ ܒܣܡܐ ܠܣܝܦܢ ܠܐܝܩܪܟ، ܘܠܚܘܣܝܐ ܕܚܘܒܢ ܕܚܛܝܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܗܠܠܘܝܐ. ܗܠܠܘܝܐ. ܐܡܝܢ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܪܝ ܡܬܝ. ܘܟܕ ܦܠܝܛ ܠܗ ܝܫܘܥ ܡܢ ܐܝܪܝܚܘ، ܐܬܝ ܗܘܐ ܒܬܪܗ ܟܢܫܐ ܪܒܐ ܘܗܐ ܬܪܝ ܣܡܝ̈ܐ ܝܬܝܒܐ ܗܘܘ ܥܠ ܡܪܙܐ ܕܐܘܪܚܐ، ܘܟܕ ܫܡܥ ܠܗܘܢ ܕܝܫܘܥ ܒܥܒܪܐ ܝܠܗ، ܡܘܩܘܚ ܠܗܘܢ ܘܐܡܪܝ: ܥܒܘܕ ܪ̈ܚܡܐ ܥܠܢ ܡܪܝ ܒܪܘܢܐ ܕܕܘܝܕ. ܐܝܢܐ ܟܢܫ̈ܐ ܢܓܒܝ ܗܘܘ ܒܝܗܝ ܕܫܬܩܝ. ܘܐܢܝ ܒܘܫ ܙܘܕܐ ܡܘܪܡ ܠܗܘܢ ܩܠܝܗܝ ܘܐܡܪܝ: ܡܪܢ، ܥܒܘܕ ܪ̈ܚܡܐ ܥܠܢ ܒܪܘܢܐ ܕܕܘܝܕ. ܘܟܠܐ ܠܗ ܝܫܘܥ ܘܩܪܝܐ ܠܗ ܘܐܡܝܪܗ: ܡܘܕܝ ܒܣܡܘܟܘܢ ܝܠܗ ܕܥܒܕܢ ܐܠܘܟܘܢ؟ ܐܡܪܝ ܐܠܗ: ܡܪܢ، ܦܝܫܝ ܦܬܝܚܐ ܥܝܢܢ. ܘܪܘܚܡ ܠܗ ܥܠܝܗܝ ܝܫܘܥ، ܩܪܗ ܒܥܝܢܝܗܝ، ܒܗܝ ܣܥܬ ܦܝܫ ܠܗܘܢ ܦܬܝܚܐ ܥܝܢܝܗܝ. ܘܙܝܠ ܠܗܘܢ ܒܬܪܗ. ܟܕ ܩܘܪܒܢ ܠܗܘܢ ܠܐܘܪܫܠܡ، ܘܐܬܐ ܠܗܘܢ ܠܒܝܬ ܦܓܐ ܥܠ ܓܒܐ ܕܛܘܪܐ ܕܙܝܬܐ، ܫܘܕܪܗ ܝܫܘܥ ܬܪܝ ܡܢ ܬܠܡܝ̈ܕܗ، ܐܡܝܪܗ ܐܠܝܗܝ: ܣܝܡܘܢ ܠܐܗܐ ܡܬܐ ܕܒܪܩܘܒܠܘܟܘܢ، ܒܗܝ ܥܕܢܐ ܒܬ ܡܫܟܚܝܬܘܢ ܐܬܢܐ ܕܐܣܝܪܬܐ ܝܠܗ ܘܝܠܗ ܥܡܐ. ܫܪܝܡܘܢ ܘܡܝܬܝܡܘܢ ܠܗܘܢ ܐܠܝ. ܘܐܢ ܐܢܫܐ ܐܡܪ ܐܠܘܟܘܢ ܡܢܕܝ، ܐܡܘܪܘܢ ܐܠܗ ܕܠܡܪܢ ܠܙܡ ܝܢܐ. ܘܗܪ ܒܗܝ ܥܕܢܐ ܫܕܪܗܘܢ ܠܐܟܐ. ܐܝܢܐ ܐܗܐ ܟܠܗ ܗܘܐ ܠܗ ܕܦܐܫ ܬܘܡܡܐ ܡܢܕܝ ܕܦܝܫ ܠܗ ܐܡܝܪܐ ܒܝܕ ܢܒܝܐ ܕܐܡܝܪܗ: ܐܡܘܪܘܢ ܠܒܪܬܐ ܕܨܗܝܘܢ، ܗܐ ܡܠܟܟܝ ܒܐܬܝܐ ܝܠܗ ܡܟܝܟܐ ܘܪܟܝܒܐ ܥܠ ܐܬܢܐ ܘܥܠ ܐܝܠܐ ܒܪ ܐܬܢܐ. ܘܙܝܠ ܠܗܘܢ ܬܠܡܝ̈ܕܐ ܘܥܒܕ ܠܗܘܢ ܕܐܟܝ ܕܦܩܕ ܠܗ ܐܠܝܗܝ ܝܫܘܥ. ܘܡܘܬܒ ܠܗܘܢ ܠܐܬܢܐ ܘܠܐܝܠܐ. ܡܘܬܒ ܠܗܘܢ ܥܠ ܐܝܠܐ ܓܘܠܝܗܝ ܘܪܟܒ ܠܗ ܥܠܗ ܝܫܘܥ. ܘܒܘܫܝܐ ܕܟܢܫܐ ܫܘܝ ܗܘܘ ܓܘܠܝܗܝ ܒܐܘܪܚܐ، ܐܝܢܐ ܐܚܪ̈ܢܐ ܩܛܥܝ ܗܘܘ ܦܥܒ̈ܐ ܡܢ ܐܝܠܢ̈ܐ ܘܕܪܝ ܗܘܘ ܒܐܘܪܚܐ. ܐܝܢܐ ܟܢܫ̈ܐ ܕܐܙܠܝ ܗܘܘ ܩܕܡܐ ܩܡܗ ܘܐܬܝ ܗܘܘ ܒܬܪܐ ܒܬܪܗ، ܡܩܘܚܝ ܗܘܘ ܘܐܡܪܝ: ܐܘܫܥܢܐ ܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܗܘ ܕܒܐܬܝܐ ܝܠܗ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪܘܡܐ. ܟܕ ܥܒܝܪܗ ܠܐܘܪܫܠܡ، ܫܓܝܫ ܠܗ ܟܠܗ ܡܕܝܢܬܐ، ܘܐܡܪܝ ܗܘܘ: ܡܢܝ ܝܠܗ ܐܗܐ؟ ܐܝܢܐ ܟܢܫ̈ܐ ܐܡܪܝ ܗܘܘ: ܐܗܐ ܝܠܗ ܝܫܘܥ ܢܒܝܐ ܡܢ ܢܨܪܬ ܕܓܠܝܠܐ. ܥܒܝܪܗ ܝܫܘܥ ܠܗܝܟܠܐ ܕܐܠܗܐ ܘܦܘܠܛ ܠܗ ܠܟܠܝܗܝ ܐܢܝ ܕܒܙܒܢܐ ܗܘܘ ܘܙܒܘܢܐ ܒܗܝܟܠܐ. ܘܡܘܚܕܪܗ ܦܛܘܪ̈ܐ ܕܨܪ̈ܦܐ ܘܟܪܣܘܬ̈ܐ ܕܐܢܝ ܕܡܙܒܘܢܐ ܗܘܘ ܝܘܢ̈ܐ، ܐܡܝܪܗ ܐܠܝܗܝ: ܟܬܝܒܐ ܝܠܗ: ܒܝܬܝ ܒܝܬܐ ܕܨܠܘܬܐ ܦܝܫܐ ܝܠܗ ܩܪܝܐ. ܐܝܢܐ ܐܚܬܘܢ ܥܒܝܕ ܠܘܟܘܢ ܓܦܝܬܐ ܕܓܠܠܝ̈ܐ. ܘܡܘܩܪܒ ܠܗܘܢ ܠܟܣܠܗ ܣܡܝ̈ܐ ܘܣܩܛ̈ܐ ܘܒܘܣܡܐ ܠܗ. ܐܝܢܐ ܟܕ ܚܙܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܦܪ̈ܝܫܐ ܥܓܒܘܝܬ̈ܐ ܕܥܒܕ ܗܘܐ، ܘܛܠܝ̈ܐ ܡܩܘܘܚܐ ܓܘ ܗܝܟܠܐ ܘܒܐܡܪܐ: ܐܘܫܥܢܐ ܠܒܪܐ ܕܕܘܝܕ، ܣܩܝܕ ܠܗܘܢ ܘܐܡܪܝ ܐܠܗ: ܒܫܡܥܐ ܝܘܬ ܡܘܕܝ ܒܐܡܪܐ ܝܢܐ ܐܢܝ؟ ܐܡܪ ܐܠܗ ܝܫܘܥ: ܗܝ، ܡܢ ܩܕܡܝܬܐ ܠܐ ܩܪܐ ܠܘܟܘܢ ܕܡܢ ܦܘܡܐ ܕܛܠܝ̈ܐ ܘܕܝܠܘܕ̈ܐ ܬܘܪܨ ܠܘܟ ܬܫܒܘܚܬܐ؟ ܘܫܒܝܩܐ ܠܗ ܘܦܠܝܛ ܠܗ ܠܒܕܪ ܡܢ ܡܕܝܢܬܐ ܠܒܝܬ ܥܢܝܐ ܘܦܝܫ ܠܗ ܒܠܝܠܐ ܬܡܐ. ܐܝܢܐ ܒܨܦܪܐ ܟܕ ܕܥܪܗ ܠܡܕܝܢܬܐ ܟܦܢܗ ܘܚܙܐ ܠܗ ܚܕܐ ܬܝܢܐ ܒܐܘܪܚܐ، ܐܬܐ ܠܗ ܠܟܣܠܗ ܘܠܐ ܡܘܫܟܚ ܠܗ ܒܝܗ ܡܢܕܝ ܐܠܐ ܐܢ ܛܪܦܐ ܐܚܟܝ. ܐܡܝܪܗ ܐܠܗ: ܠܥܠܡ ܠܐ ܗܘܝ ܒܝܟܝ ܛܥܘܢܝܬ̈ܐ ܡܢܕܪܫ. ܗܪ ܒܗܝ ܥܕܢܐ ܒܪܙ ܠܗ ܐܝ ܬܝܢܐ. ܘܚܙܐ ܠܗܘܢ ܬܠܡܝ̈ܕܐ ܘܥܓܒ ܠܗܘܢ ܐܡܪܝ: ܕܐܟܝ ܒܐܗܐ ܣܥܬ ܒܪܙ ܠܗ ܬܝܢܐ؟ ܓܘܘܒ ܠܗ ܝܫܘܥ ܐܡܝܪܗ ܐܠܝܗܝ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܐܢ ܗܘܝܐ ܒܝܘܟܘܢ ܗܝܡܢܘܬܐ ܘܠܐ ܗܘܐ ܒܝܘܟܘܢ ܦܘܠܓܐ، ܠܐ ܐܚܟܝ ܐܗܐ ܬܝܢܐ ܒܬ ܥܒܕܝܬܘܢ، ܐܠܐ ܐܦܢ ܠܐܗܐ ܛܘܪܐ ܒܬ ܐܡܪܝܬܘܢ ܦܘܫܩܝ ܠܗ ܘܢܦܘܠ ܒܝܡܐ ܘܒܬ ܗܘܐ. ܘܟܠ ܡܢܕܝ ܛܠܒܝܬܘܢ ܒܨܠܘܬܐ ܘܗܡܢܝܬܘܢ ܒܬ ܫܩܠܝܬܘܢ. ܐܡܝܢ. ܫܘܒܚܐ ܠܡܫܝܚܐ ܡܪܢ. ܐܡܝܢ. ܩܘܡ ܫܦܝܪ ܟܠܢ ܒܚܕܘܬܐ ܘܦܨܝܚܘܬܐ ܢܒܥܐ ܘܢܐܡܪ: ܡܪܢ ܐܬܪܚܡ ܥܠܝܢ. ܡܪܢ. ܐܒܐ ܕܪ̈ܚܡܐ ܘܐܠܗܐ ܕܟܠ ܒܘܝܐ، ܒܥܝܢܢ. ܦܪܘܩܢ ܘܝܨܘܦܬܢܢ ܘܡܦܪܢ ܟܠ ܒܥܝܢܢ ܡܢ ܥܠ ܫܝܢܐ ܘܚܝܘܬܐ ܘܩܝܡܐ ܕܟܠܗ ܥܠܡܐ ܘܕܟܠܗܢ ܥܕܬ̈ܐ، ܒܥܝܢܢ ܡܢܟ. ܥܠ ܐܬܪܢ ܘܥܠ ܟܠ ܐܬܪ̈ܘܬܢ ܘܥܠ ܐܝܠܝܢ ܕܒܗܝܡܢܘܬܐ ܥܡܪܝܢ ܒܗܘܢ، ܒܥܝܢܢ ܡܢܟ. ܥܠ ܡܘܙܓܐ ܘܬܐܪܘܚܬܐ ܕܫܬܐ ܘܥܠܬܐ ܕܦܐܪ̈ܐ، ܥܠ ܬܘܩܢܐ ܕܟܠܗ ܥܠܡܐ، ܒܥܝܢܢ ܡܢܟ. ܥܠ ܚܘܠܡܢܐ ܕܐܒܗ̈ܝܢ ܩܕܝܫ̈ܐ، ܡܪܝ ܐܘܐ ܩܬܘܠܝܩܐ ܦܛܪܝܪܟܝܣ، ܡܪܝ ܓܝܘܪܓܝܣ ܬܠܝܬܝܐ، ܡܪܝ ܦܘܠܘܣ، ܡܪܝ ܥܡܢܘܐܝܠ ܐܦܣܩܘܦ̈ܐ، ܥܠ ܟܠ ܗܘܡܢ̈ܐ ܬܫܡܫܬܗܘܢ، ܒܥܝܢܢ ܡܢܟ. ܐܠܗܐ ܡܪܚܡܢܐ، ܗܘ ܕܒܪ̈ܚܡܐ ܡܕܒܪ ܠܟܠ، ܒܥܝܢܢ ܡܢܟ. ܗܘ ܕܥܬܝܪ ܒܪ̈ܚܡܐ ܘܫܦܝܥ ܒܚܢܢܐ، ܒܥܝܢܢ ܡܢܟ. ܗܘ ܕܒܚܝܢܐ ܐܝܬܐ ܛܒܐ ܘܝܗܒܐ ܕܟܠܗܢ ܛܒܬܐ، ܒܥܝܢܢ ܡܢܟ. ܗܘ ܕܒܫܡܝܐ ܡܫܬܒܚ ܘܒܐܪܥܐ ܡܣܓܕ، ܒܥܝܢܢ ܡܢܟ. ܗܘ ܕܒܡܥܠܬܗ ܩܕܝܫܐ ܚܕܝ ܠܐܪܥܐ ܘܦܨܚ ܠܫܡܝܐ، ܒܥܝܢܢ ܡܢܟ. ܗܘ ܕܠܝܗܘܟ ܟܝܢܐܝܬ ܐܝܬ ܠܗ ܡܝܘܬܘܬܐ ܘܥܡܪ ܒܢܘܗܪܐ ܓܗܝܐ، ܒܥܝܢܢ ܡܢܟ. ܦܪܘܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܟ، ܘܐܙܓܐ ܥܡܢ ܫܝܢܟ ܘܫܠܡܟ ܘܐܬܪܚܡ ܥܠܝܢ. ܢܦܫܬܢ ܘܕܚܕܕܐ ܠܐܒܐ ܩܘܕܫܐ ܢܓܥܝܢ. ܠܟ ܡܪܝܐ ܐܠܗܐ ܚܝܠܬܢܐ ܡܬܟܫܦܝܢܢ ܘܫܠܝܢܢ، ܫܡܥ ܠܡܢ ܛܝܒܘܬܟ ܘܐܫܦܥ ܒܐܝܕܢ ܡܘܗܒܬܟ. ܪܚܡ ܚܢܢ ܕܐܠܗܘܬܟ، ܢܗܘܘܢ ܠܚܘܣܝ ܚܘܒܐ ܕܡܟ ܘܠܫܒܩܢ ܚܛܝܬ ܟܠܢ ܕܡܪܥܝܬܟ، ܕܐܟܝ ܥܒܕ ܠܟ ܒܛܝܒܘܬܐ ܘܪ̈ܚܡܝܟ ܛܒܐ ܘܪܚܡ ܠܢ ܫܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܗܒ ܠܢ ܡܪܝ ܒܚܢܢܐ ܕܟܠܢ ܚܕ ܫܘܝܐ ܟܠ ܝܘܡܬ̈ܐ ܕܚܝܝܢ، ܢܫܦܪ ܠܐܠܗܘܬܟ ܒܥܒܕܬܐ ܘܙܕܝܩܘܬܐ، ܕܡܢܝܚܝܢ ܘܡܪܥܝܢ ܨܒܝܢܐ ܡܫܒܚܐ ܕܡܪܘܬܟ، ܘܢܫܬܘܐ ܒܘܕܪܢ ܛܝܒܘܬܟ ܠܡܣܩܘ ܠܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܒܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܥܠ ܡܕܒܚ ܩܘܕܫܐ ܢܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܡܢ ܓܡ، ܐܡܐ ܕܡܫܝܚܐ. ܡܪ ܟܠ ܥܡܐ، ܐܡܝܢ ܘܐܡܝܢ. ܕܘܟܪܢܐ ܚܘܢ ܥܠ ܡܕܒܚ ܩܘܕܫܐ، ܥܡ ܟܐܢ̈ܐ ܕܢܨܚܢ ܓܘ ܣܗܕ̈ܐ ܕܬܟܠܐ. ܐܠܗܐ ܡܪܝ ܟܠ، ܢܬܢܝ ܒܬܫܡܫܬܟܘܢ ܘܢܗܕܪܟܘܢ ܟܠ ܫܘܦܪܝܢ، ܢܛܪܟܘܢ ܟܠ ܫܘܟܢ ܡܘܬܐ ܠܥܠܡܝܢ ܘܐܡܝܢ. ܟܕ ܪܨܝܣܢ ܠܒܘ̈ܬܢ ܘܕܚܢ ܡܢ ܬܪܬܐ ܒܝܫܬܐ ܢܫܬܘܢ ܘܠܩܕܘܫ ܩܘܕܫܐ ܪܡܐ. ܕܟܝܐܝܬ ܘܙܗܝܐܝܬ ܘܩܕܝܫܐ ܕܩܘܡ ܩܕܡ ܡܕܒܚܐ ܩܕܝܫܐ، ܘܢܩܪܒ ܠܟ ܕܒܚ̈ܐ ܪ̈ܘܚܢܝܐ ܘܡܠܝ ܠܗ ܒܗܝܡܢܘܬܐ ܕܫܪܪܐ. ܐܕܝܢ ܛܒܬ ܠܥܠܡ ܠܥܠܡ، ܘܠܥܠܡ ܢܛܪ ܪܘܓܙܐ ܘܐܦ ܚܕ ܦܓ ܡܢ ܚܛܝ̈ܐ ܟܠܢ ܣܟܠܘܬ، ܛܝܒ ܣܘܓܐ ܪܒܐ ܕܡܪܚܡܢܘܬܟ. ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܪܢ ܝܫܘܥ ܡܫܝܚܐ ܢܗܘܐ ܥܡ ܟܠܢ ܒܛܝܒܘܬܐ ܘܪ̈ܚܡܐ ܠܥܠܡܝܢ ܘܐܡܝܢ. ܒܫܪܪܐ ܓܝܪܐ ܕܠܐ ܦܘܠܓܐ. ܐܠܗܐ ܡܪܝ ܟܠܢ ܘܥܡ ܟܠܢ ܡܚܘܠܢ ܛܝܒܘܬܐ ܘܪ̈ܚܡܐ ܠܥܠܡܝܢ ܐܡܝܢ. ܒܪܟ ܡܪܝ، ܨܠܐ ܘܐܠܗܐ ܝܚܝ. ܩܫܝ̈ܫܐ ܘܡܫܡܫܢ̈ܐ ܘܓܕܘܕ̈ܐ ܘܒܬܘܠܬ̈ܐ ܘܒܬܘܠܘܢ. ܣܬܘܝܬ ܐܬܪܝ ܕܟܠܗܘܢ ܒܢܝ̈ܢܫܐ. ܒܪܟ ܡܪܝ ܚܝ ܨܠܐ ܘܐܠܗܐ ܢܫܬܡܠܗ ܩܘܪܒܢܐ ܗܢܐ ܡܢ ܐܝܕܝܗܝ. ܡܪܝ ܟܘܢ ܚܝܠܟ ܡܚܒܪ ܨܒܝܢܗ، ܘܡܩܒܠ ܩܘܪܒܢܐ ܒܨܒܘܬ ܕܒܚܬܐ ܕܡܩܪܝ ܘܬ. ܐܦܝܟ ܘܚܠܦܝܟ ܘܚܠܦ ܟܠ ܦܢܝܬܐ ܕܥܠܡܐ، ܛܝܒܘܬܐ ܕܚܢܢܐ ܠܥܠܡܝܢ ܐܡܝܢ. ܕܘܝ ܣܬܘܝܬ ܐܬܪܝ ܠܡܫܦܚܬܐ ܕܟܠܗܘܢ. ܒܪܟ ܡܪܝ ܨܠܐ ܘܐܠܗܐ ܝܚܝ ܚܒܝ ܘܫܬܘܝ ܩܪܘܟ ܕܡܘ ܕܡܪܢ ܡܫܝܚܐ ܕܒܚܬܐ ܕܟܝܬܐ ܘܩܕܝܫܬܐ. ܐܦܝ ܘܚܠܦ ܟܠ ܕܓܘ ܛܝܬܐ ܩܕܝܫܬܐ ܛܝܒܘܬܐ ܕܚܢܢܐ ܠܥܠܡܝܢ ܘܐܡܝܢ. ܕܘܝ ܣܬܘܝܬ ܐܬܪܝ ܠܡܫܦܚܬܐ ܕܟܠܗܘܢ ܒܢܝ̈ܢܫܐ. ܚܠܦ ܟܠܗܘܢ ܕܚܝܢ ܡܕܡܝܬܐ ܕܩܪܐ ܩܘܪܒܢܐ ܗܢܐ. ܢܬܩܒܠ ܡܢ ܚܛܐ ܘܕܡ ܒܝܢ ܕܚܠܬܐ ܕܪܒܘܬܟ ܡܪܢ ܒܦܐ ܓܠܝܬܐ. ܡܫܝܚܐ ܢܫܪ ܡܠܝܟܘܢ ܘܢܩܒܠ ܦܐܪ ܣܦܘ̈ܬܟܘܢ ܘܢܚܣܐ ܚܘܒ ܘܚܛܝܬ ܕܟܠܗܘܢ ܐܠܝܢ ܣܬܝܠܟܘܢ. ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ. ܕܗܘ ܚܘܒܐ ܫܠܡܐ ܘܗܝܡܢܘܬܐ ܕܫܪܪܐ، ܫܡܫ ܡܘܗܒܬܟ ܕܠܘܬܐ. ܗܫܐ ܘܒܟܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܫܠܡܐ. ܬܘܠܝܦܐ ܘܐܦܣܩܘܦ̈ܐ ܡܫܝܫ̈ܐ ܘܡܫܡܫܢ̈ܐ، ܘܩܝܡܐ ܕܟܠ ܥܕܢܐ ܒܟܢܘܫܝܐ ܕܥܕܬܐ، ܘܚܠܦ ܚܝ̈ܐ ܘܫܝܢܐ ܕܥܠܡܐ، ܘܚܠܦ ܦܝܠܫܬܐ ܡܒܪܟ ܡܫܬܡܪܐ ܒܛܝܒܘܬܐ، ܘܚܠܦ ܟܠ ܝܠܕܐ ܕܥܕܬܐ ܕܫܘܐ ܠܡܨܠܘܬ ܩܘܪܒܢܐ ܐܢܐ ܕܚܕܕܐ، ܘܚܠܦ ܟܠ ܥܒܕ̈ܐ ܘܛܡܐ̈ܬܐ ܩܝܡܝ ܩܕܡܟ ܥܕܬܢܐ ܐܢܐ، ܚܠܦ ܟܠ ܘܚܠܦ ܟܠ ܕܩܪܒܢ ܩܘܪܒܢܐ ܐܢܐ ܠܥܠܡܝܢ ܘܐܡܝܢ. ܒܫܡܐ ܣܓܝܕܐ ܡܫܒܚܐ ܕܬܠܝܬܝܘܬܐ ܡܫܒܚܬܢ ܕܒܪܟܘܢ ܒܣܡܐ ܠܢ ܣܒܢ ܠܐܝܩܪܟ ܘܠܚܘܣܝܢ ܠܥܠܡܝܢ ܘܐܡܝܢ. ܢܒܣܡ ܠܟ ܡܪܢ ܘܐܠܗܐ ܢܛܪܐ ܗܢܝܐ ܕܡܩܪܒܝܢܢ ܠܟ ܕܡ ܡܕܒܚܟ ܩܕܝܫܐ. ܓܘܟ ܠܟ ܫܒܝܚܐ ܘܢܗܘܐ ܠܚܕܘܬܐ ܕܫܡܟ ܩܕܝܫܐ ܘܕܚܘܣܝ ܕܥܒܕܝ ܘܕܡܪܥܝܬܟ، ܐܒܐ ܘܒܪܐ ܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܢ ܚܝܠܟܘܢ ܬܘܕܘܢ ܨܒܝܢܐ ܒܐܡܝܢܘ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܠܝܠ ܢܗܘܘܢ ܡܕܥܝܟܘܢ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܬܩܪܒ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܥܡ ܟܪ̈ܘܒܐ ܩܕܝܫ̈ܐ ܘܣܪ̈ܦܐ ܪ̈ܘܚܢܐ، ܣܓܕܐ ܠܡܪܘܬܐ ܡܩܪܒܝ. ܟܕ ܩܐܝܢ ܘܡܫܒܚܝܢ ܕܠܐ ܫܠܘܐ، ܩܪܝܢ ܗܢܐ ܠܗܢܐ ܐܡܪܝܢ. ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܘܢܨܚ ܠܒܨܝܪܘܬܐ ܕܐܚܝܢܢ ܚܠܫܐ، ܒܪ̈ܚܡܐ ܫܦܝܥ̈ܐ ܕܛܝܒܘܬܐ. ܘܐܠܦܝ ܟܠ ܢܘܕܪ̈ܢܐ ܕܛܝܒܘܬܟ ܕܠܘܬܢ، ܢܣܩ ܠܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܐ ܗܢܓܡ، ܗܫܐ ܘܒܟܠܙܒܢ ܘܠܥܠܡ ܥܠܡܝܢ. ܡܪܝܐ ܐܠܗܐ. بعد، بعد، بعد. جورج. شد. ܡܝܟܐ، ܫܘܩܣܐ. ܗܕܝ ܒܣ ܫܘܩܣܐ. جورج. ܚܘܫ ܬܘ ܬܡܐ. ܚܘܫ ܬܘ ܬܡܐ. ܗܕܝ ܩܘܡ. ܬܡܝ. ܟܠܝ ܒܪܟܝ ܚܕ دقيقة. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܐܦܚܢܢ ܡܪܝ، ܐܦܚܢܢ ܡܪܝ، ܐܦܚܢܢ ܡܪܝ. ܘܐܦܚܢܢ ܡܪܐ ܘܕܝ ܒܨܝܪܐ ܘܚܠܫܐ ܕܗܘܝܐ ܕܐܚܢܢ ܫܝܢܢ ܒܫܡܟ. ܩܝܡܝܢܢ ܩܕܡܝܟ ܒܥܕܢܐ ܗܢܐ ܘܩܒܠܢܢ ܒܝܘܒܠܐ ܛܘܦܣܐ ܕܡܢܟ. ܟܕ ܚܕܝܢܢ ܘܡܫܒܚܝܢܢ ܘܡܪܡܪܡܝܢܢ ܘܥܗܕܝܢܢ. ܡܘܕܝܢܢ ܠܪܙܐ ܗܢܐ ܪܒܐ ܘܕܚܝܠܐ ܘܩܕܝܫܐ ܡܚܝܢܐ ܘܐܠܗܝܐ، ܚܫܐ ܕܡܘܬܐ، ܩܒܘܪܬܐ ܘܩܝܡܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܘܢܝܬܐ ܡܪܝ. ܘܢܝܬܐ ܡܪܝ ܪܘܚܟ ܩܕܝܫܐ ܘܢܬܢܝ ܥܠ ܩܘܪܒܢܐ ܗܢܐ ܕܥܒܕܝܟ، ܘܢܒܪܟܝ ܘܢܩܕܫܝ ܘܕܢܗܘܐ ܠܢ ܡܪܝ ܠܚܘܣܝܐ ܕܚܘܒܐ، ܘܠܫܘܒܩܢܐ ܕܚܛܗ̈ܐ ܘܠܣܒܪܐ ܪܒܐ ܕܩܝܡܬܐ ܕܡܢ ܒܝܬ ܡܝ̈ܬܐ، ܘܠܚܝ̈ܐ ܚܕܬܐ ܡܠܟܘܬܐ ܕܫܡܝܐ ܥܡ ܟܠ ܕܫܦܪ ܩܕܡܝܟ. ܐܠܦܝ ܟܠ ܡܕܒܪܢܘܬܐ ܗܕܐ ܪܒܬܐ ܬܡܝܬܐ ܕܠܘܬܢ، ܢܘܕܐ ܠܟ ܘܢܫܒܚ ܕܠܐ ܫܠܘܐ ܒܥܕܬܟ ܦܪܝܩܬܐ ܒܕܡܐ ܝܩܝܪܐ ܕܡܫܝܚܟ، ܦܘܡܐ ܦܬܝܚܐ ܘܐܦܐ ܓܠܝܬܐ، ܦܘܡܐ ܦܬܝܚܐ ܘܐܦܐ ܓܠܝܬܐ. ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܐ ܗܢܓܡ، ܗܢܓܡ ܠܫܡܐ ܚܝܐ ܘܩܕܝܫܐ ܡܚܝܢܐ، ܗܫܐ ܘܒܟܠܙܒܢ ܘܠܥܠܡ ܥܠܡܝܢ. ܡܫܝܚܐ ܫܠܡܬܐ. ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܘܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܕܪ̈ܙܐ ܗܒܠܢ ܫܒܝܚܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ ܟܕ ܠܐ ܫܒܥܝܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܘܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܕܪ̈ܙܐ ܗܒܠܢ ܫܒܝܚܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ ܟܕ ܠܐ ܫܒܥܝܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ. ܩܪܘܐ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ، ܕܪ̈ܙܐ ܗܒܠܢ ܫܒܝܚܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ ܟܕ ܠܐ ܫܒܥܝܢ. ܬܫܒܘܚܬܐ ܠܫܡܟ ܩܕܝܫܐ ܡܪܢ ܝܫܘܥ ܡܫܝܚܐ ܘܦܨܚܬܐ ܠܡܪܘܬܐ ܒܟܠ ܥܕܢܐ ܠܥܠܡܝܢ ܘܐܡܝܢ. ܠܚܡܐ ܓܝܪ ܚܝܐ ܡܚܝܢܐ ܕܢܚܬ ܡܢ ܫܡܝܐ، ܝܗܒ ܚܝ̈ܐ ܠܥܠܡܐ ܟܠܗ ܡܢ ܣܟܝ. ܕܐܟܘܠܐ ܘܠܐ ܡܝܬܝܢ، ܢܨܘܒܐ ܒܝ ܡܬܦܪܩܝܢ ܘܡܬܚܣܝܢ ܚܝܢ ܒܠܥܠܡܝܢ ܘܐܡܝܢ. ܫܘܒܚܐ ܠܚܡܪ، ܫܘܒܚܐ ܠܚܡܪ، ܫܘܒܚܐ ܠܚܡܪ. ܥܠ ܐܦܝ ܡܗܘܬܟ ܕܠܘܬܢ ܕܠܐ ܡܬܡܠܐ ܠܥܠܡܝܢ ܐܡܝܢ. ܒܗܝܡܢܘܬܐ ܕܫܪܪܐ ܕܫܡܟ، ܘܕܪ̈ܙܐ ܗܢܝ ܩܕܝܫ̈ܐ، ܩܨܝܢ ܒܚܢܢܟ ܘܪܫܡܝܢ ܒܡܪܚܡܢܘܬܟ، ܦܓܪܗ ܘܕܡܗ ܕܚܒܝܒܟ ܡܪܢ ܝܫܘܥ ܡܫܝܚܐ. ܫܡܐ ܐܒܐ ܘܒܪܐ ܪܘܚܐ ܕܩܘܕܫܐ ܠܥܠܡܝܢ. ܫܘܒܚܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܒܣܡܐ ܒܚܢܢ ܣܗܠܘܬܟ، ܩܕܣ ܠܦܬܢ ܛܝܒܘܬܟ، ܢܬ ܠܢ ܦܐܪܐ ܕܫܘܒܚܐ ܠܐܠܗܘܬܐ ܡܪܝܡܬܐ ܡܢ ܟܠܗ ܩܕܝܫ̈ܐ ܒܚܣܘܬܟ. ܘܫܒܥ ܠܢ ܡܪܢ ܘܐܠܗܢ ܕܡܝܢܐ ܕܠܐ ܡܘܢ ܩܕܡܟ ܠܒܐ ܕܟܝܐ ܘܦܐ ܓܠܝܬܐ، ܘܦܪܣܝܐ ܕܡܢ ܒܪ̈ܚܡܐ ܕܝܗܒܬ ܠܢ ܟܠܢ ܫܘܝܐ ܕܢܩܪܚ ܘܐܚܢܢ ܐܡܪ. ܡܪܢ ܘܐܠܗܢ، ܒܥܝܢܢ ܡܢܟ ܘܡܬܟܫܦܝܢܢ ܠܡܪܚܡܢܘܬܐ ܕܛܝܒܘܬܟ. ܠܐ ܡܪ، ܠܐ ܡܪ ܬܐܠܢ ܢܣܝܘܢܐ، ܐܠܐ ܦܪܘܩ ܦܨܠܢ ܡܢ ܒܝܫܐ ܘܚܝܠܘ̈ܬܗ. ܡܛܠ ܕܝܠܟܝ ܡܠܟܘܬܐ، ܚܝܠܐ ܘܫܢܐ ܘܓܢܒܪܘܬܐ، ܫܘܠܛܢܐ ܒܫܡܝܐ ܘܐܪܥܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܩܘܕܫܐ ܠܩܕܝܫ̈ܐ ܝܐܦ ܫܠܡܘܬܐ. ܡܕܬ ܠܝܬ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܐܕܝܘܡ ܝܠܗ ܚܕܒܫܒܐ ܕܫܒܥܐ ܕܨܘܡܐ ܪܒܐ، ܗܘܝܐ ܝܠܗ ܥܐܕܐ ܕܐܘܫܥܢܐ. ܡܩܘܕܫܐ ܒܝܕ ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܕܐܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܒܗܕܝܪܘܬܐ ܘܚܣܝܘܬܗ ܡܪܝ ܥܡܢܘܐܝܠ ܝܘܣܦ ܐܦܣܩܘܦܐ. ܒܥܝܢ ܒܐܗܐ ܦܪܣܬ ܒܫܡܝ ܘܒܫܡܐ ܕܟܠܘܟܘܢ ܦܪܘܚܐ ܝܘܢ ܠܐܗܐ ܥܐܕܐ ܩܕܝܫܐ ܕܐܘܫܥܢܐ ܠܩܕܝܫܘܬܗ ܕܐܒܘܢ ܡܥܠܝܐ ܡܪܝ ܐܒܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܗܪ ܗܕܟ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ، ܘܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ ܐܦܣܩܘܦܐ ܕܐܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܘܚܣܝܘܬܗ ܡܪܝ ܥܡܢܘܐܝܠ ܝܘܣܦ ܐܦܣܩܘܦܐ، ܘܗܪ ܗܕܟ ܩܐ ܟܠܝܗܝ ܐܚܘܢܘ̈ܬܝ ܡܫܡܫܢ̈ܐ، ܩܐ ܟܠܘܟܘܢ ܒܐܡܪܐ ܝܘܚ ܥܐܕܐ ܕܐܘܫܥܢܐ ܗܘܐ ܒܪܝܟܐ ܠܟܠܘܟܘܢ. ܡܢ ܡܚܒܪܝܬ̈ܐ ܕܥܕܬܐ ܕܐܝܬܠܢ، ܐܝܟ ܕܒܐܬܝܐ ܝܢܐ ܣܕܪܐ ܕܬܫܡܫܝܬ̈ܐ ܕܫܒܬܐ ܐܚܪܝܬܐ ܕܨܘܡܐ، ܐܝܟ ܕܒܐܬܝܐ ܝܢܐ ܚܡܫܘܫܒܐ ܕܒܐܬܝܐ ܝܠܗ، ܝܠܗ ܚܡܫܘܫܒܐ ܕܦܨܚܐ. ܐܪܙܐ ܩܕܝܫܐ ܒܬ ܡܫܪܩ ܣܥܬ 9 ܩܕܡܬܐ. ܒܬܪ ܗܕܟ ܗܪ ܗܘ ܝܘܡܐ ܕܚܡܫܘܫܒܐ ܒܪܡܫܐ ܐܝܬܠܢ ܨܠܘܬܐ ܒܬ ܡܫܪܝܐ ܩܐ ܣܥܬ 5 ܒܪܡܫܐ، ܘܗܪ ܗܕܟ ܒܬ ܗܘܐ ܚܠܠܬܐ ܕܐܩܠܬ̈ܐ ܕܬܠܡܝ̈ܕܐ، ܘܒܬܪ ܗܕܟ ܒܬ ܗܘܐ ܠܢ ܫܗܪܬܐ ܕܥܪܘܒܬܐ ܕܚܫܐ. ܝܘܡܐ ܕܥܪܘܒܬܐ ܕܒܐܬܝܐ ܝܠܗ، ܝܠܗ ܥܪܘܒܬܐ ܕܚܫܐ. ܐܪܙܐ ܠܐ ܗܘܐ ܠܢ ܩܕܡܬܐ، ܐܚܟܝ ܐܝܬܠܢ ܨܠܘܬܐ ܕܪܡܫܐ ܒܬ ܡܫܪܝܐ ܣܥܬ 5 ܒܪܡܫܐ، ܘܒܬܪ ܗܕܟ ܒܬ ܗܘܐ ܠܢ ܫܗܪܬܐ، ܐܝ ܕܒܬ ܫܪܝܐ ܒܬܪ ܨܠܘܬܐ ܕܪܡܫܐ، ܝܥܢܝ ܩܐ ܣܥܬ 6 ܒܪܡܫܐ. ܝܘܡܐ ܕܫܒܬܐ ܕܒܐܬܝܐ ܝܠܗ، ܝܠܗ ܫܒܬܐ ܕܢܘܗܪܐ ܟܐ ܩܪܚ ܠܗ. ܐܪܙܐ ܩܕܝܫܐ ܗܠܒܬ، ܨܠܘܬܐ ܕܪܡܫܐ ܒܬ ܡܫܪܝܐ ܩܐ ܣܥܬ 3:30 ܡܢ ܒܬܪ ܟܘܬܪܐ. 3:30 ܡܢ ܒܬܪ ܟܘܬܪܐ. ܒܬܪ ܗܕܟ ܩܐ ܣܥܬ 4:30 ܒܬ ܗܘܐ ܠܢ ܪܙܐ ܩܕܡܝܐ ܕܩܝܡܬܐ، ܐܘܢ ܟܐ ܗܘܐ ܩܐ ܟܠܦܬܐ ܕܐܝܬܠܗܘܢ ܝܠ̈ܐ ܙܥܘܪ̈ܐ، ܘܐܢ ܐܢܫ̈ܐ ܓܘܪ̈ܐ ܕܠܐ ܡܨܝ ܦܝܫܝ ܗܠ ܒܠܝܠܐ 4:30 ܡܢ ܒܪܡܫܐ ܒܬ ܗܘܐ ܠܢ ܪܙܐ ܩܕܡܝܐ. ܒܬܪ ܗܕܟ ܒܬ ܗܘܐ ܠܢ، ܒܬܪ ܪܙܐ ܩܕܡܝܐ ܒܬ ܗܘܐ ܠܢ ܫܗܪܬܐ ܕܥܐܕܐ ܕܩܝܡܬܐ، ܒܬ ܫܪܝܐ ܣܥܬ 6:30. ܒܬܪ ܗܕܟ، ܒܬܪ ܫܗܪܬܐ ܕܩܝܡܬܐ ܒܬ ܗܘܐ ܠܢ ܪܙܐ ܕܬܪܝ، ܩܐ ܣܥܬ 9 ܒܪܡܫܐ، ܒܬ ܦܐܫ ܡܙܘܝܚܐ ܒܝܕ ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ. ܝܘܡܐ ܕܚܕܒܫܒܐ ܕܩܝܡܬܐ، ܣܥܬ 9 ܩܕܡܬܐ ܒܬ ܗܘܐ ܠܢ ܪܙܐ ܩܕܝܫܐ. ܒܬܪ ܗܕܟ ܝܘܡܐ ܕܬܪܘܫܒܐ، ܟܐ ܩܪܚ ܠܗ ܝܘܡܐ ܕܓܝܣܐ. ܪܙܐ ܩܕܝܫܐ ܠܐܟܐ ܒܬ ܡܫܪܐ ܩܐ ܣܥܬ 9 ܩܕܡܬܐ. ܐܢܐ ܝܗܘܘ ܐܚܟܝ ܡܚܒܪܝܬ̈ܐ ܩܐ ܕܐܗܐ ܫܒܬܐ ܐܚܪܝܬܐ ܕܨܘܡܐ، ܕܝܗ ܟܠܢ ܒܬ ܗܘܚ ܫܡܥܢ̈ܐ ܘܡܨܝܬܢ̈ܐ ܠܢܘܗܪܐ ܕܐܘܢܓܠܝܘܢ ܩܐ ܕܐܗܐ ܝܘܡܐ ܒܪܝܟܐ، ܒܝܕ ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ، ܒܪܟ ܡܪܝ ܟܣܝ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ، ܐܚܘܢܝ ܚܣܝܘܬܗ ܡܪܝ ܥܡܢܘܐܝܠ ܐܦܣܩܘܦܐ، ܐܚܘܢܢ ܡܩܠܣܐ ܩܫܝܫܐ ܝܘܣܦ، ܝܘܚܢܢ ܡܩܠܣܐ، ܟܗܢ̈ܐ، ܡܫܡܫܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܐܘܡܬܢ ܚܩܝܪܬܐ ܐܬܘܪܝܬܐ. ܩܕܡܬܐ ܕܟܠܘܟܘܢ ܗܘܝܐ ܒܪܝܟܬܐ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܗܘܐ ܫܟܝܪܐ ܘܡܒܘܪܟܐ ܫܡܐ ܕܡܪܝܐ ܐܠܗܐ ܐܠܦ ܐܠܦ̈ܐ ܕܓܗ̈ܐ، ܩܕ ܕܝܠܗ ܝܗܒܢ ܐܢܐ ܦܪܣܬܐ ܛܝܡܢܐ، ܘܦܬܚ ܩܕ ܩܪܒܢܚ، ܕܡܩܪܒܚ ܟܠܗ ܟܬܪܢ، ܟܠܗ ܩܡ ܬܪܥܐ ܪܒܐ ܕܡܪܚܡܢܘܬܐ. ܩܕ ܥܒܪ ܡܢ ܓܢܗ̈ܬܢ، ܫܒܩ ܚܛܝܬ̈ܢ، ܒܪܟ ܠܢ، ܩܕܫ ܠܢ ܘܚܡܝ ܠܢ ܓܘ ܦܣܩܐ ܕܝܗ، ܦܣܩܐ ܒܪܝܟܐ، ܗܕܡܝܘܬܢ ܓܘ ܥܕܬܐ ܒܗܝܡܢܘܬܢ ܒܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܝܟ ܣܘܪܓܕܐ ܥܕܬܢܝܐ، ܐܕܝܘܡ ܝܠܗ ܚܕܒܫܒܐ ܕܫܒܥܐ ܡܢ ܫܒܘܥܐ ܕܨܘܡܐ، ܝܢ ܟܐ ܦܐܫ ܩܪܝܐ ܚܕܒܫܒܐ ܝܢ ܥܐܕܐ ܕܐܘܫܥܢܐ. ܗܠ ܬܡܠ ܐܝܬ ܗܘܐ ܠܢ ܨܘܡܐ 40 ܝܘܡܢ̈ܐ، ܘܨܘܡܐ ܦܪܝܩ ܠܗ. ܡܢ ܐܕܝܘܡ ܩܘܕܡܐ ܩܕ ܝܠܗ ܫܪܘܝܐ، ܫܪܘܝܐ ܝܠܗ ܫܒܬܐ ܕܚܫܐ، ܫܒܬܐ ܕܝܠܢܝܬܐ ܩܕ ܝܘܚ ܐܗܐ ܫܒܬܐ ܕܒܨܝܡܐ، ܒܘܫ ܒܨܠܘܬܐ ܘܒܬܝܒܘܬܐ ܕܝܠܗ ܕܚܫܐ ܘܙܩܝܦܘܬܐ ܘܡܘܬܐ ܘܩܝܡܬܐ ܕܡܪܢ ܝܫܘܥ ܡܫܝܚܐ. ܘܕܐܗܐ ܥܡ ܟܠ ܚܕ ܡܢܕܝ ܒܒܥܝܐ ܝܘܢ ܒܪܟܢ ܠܕܐܗܐ ܥܐܕܐ ܕܐܘܫܥܢܐ ܩܐ ܒܒܢ ܡܠܝܐ ܩܕܝܫܘܬܗ ܡܪܝ ܐܒܐ ܬܠܝܬܝܐ ܩܬܘܠܝܩܐ ܘܦܛܪܝܪܟܐ، ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ، ܩܐ ܐܚܘܢܝ ܚܣܝܘܬܗ ܡܪܝ ܥܡܢܘܐܝܠ، ܩܐ ܟܠܗ ܕܪ̈ܓܝܐ ܘܩܠܝܪ̈ܝܩܐ ܕܥܕܬܐ ܕܡܕܢܚܐ، ܘܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܓܘ ܗܘܦܪܟܝܐ ܕܡܕܢܚܐ ܘܟܠ ܐܝܟܐ ܕܝܢܐ. ܒܗܝܒܝ ܝܘܚ ܩܕ ܡܙܝܚܝ ܠܕܐܗܐ ܥܐܕܐ ܕܐܘܫܥܢܐ ܒܚܕܘܬܐ ܘܦܨܝܚܘܬܐ، ܘܐܗܐ ܫܒܬܐ ܚܬܡܚ ܠܗ ܟܠܢ ܥܡ ܐܘܕܠܐ ܒܨܘܡܐ ܘܒܨܠܘܬܐ ܘܒܒܥܘܬܐ ܘܒܥܪܒܢܐ، ܩܕ ܡܙܝܚܚ ܠܗ ܙܘܝܚܐ ܓܘܪܐ ܘܓܠܝܒܘܬܐ ܓܘܪܬܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܡܝ̈ܬܐ، ܝܘܡܐ ܕܠܝܠܐ ܕܚܕܒܫܒܐ ܝܢ ܫܒܬܐ ܕܢܘܗܪܐ ܝܢ ܩܕܡܬܐ ܕܚܕܒܫܒܐ ܩܕ ܝܠܗ ܒܗܘܝܐ. ܡܘܚܒ̈ܝ، ܐܕܝܘܡ ܐܢ ܚܙܝܬܘܢ ܓܘ ܥܠܡܐ، ܗܪ ܒܚܙܝܬܘܢ ܐܝܢܐ ܦܐܘܢ̈ܐ ܕܙܝܬܐ، ܝܢ ܐܝܬ ܐܢܝ ܦܐܘܢ̈ܐ ܕܚܘܪܡܐ ܕܝܗ ܓܘ ܫܝܟܓܘ، ܠܝܬ ܠܢ ܙܝܬܐ، ܡܓܒܘܪ ܝܘܚ ܡܢ ܕܐܢܝ ܦܐܘܢ̈ܐ ܡܦܠܚܚ. ܐܢܫ̈ܐ ܦܨܠܐ، ܝܢ ܕܗܘ ܦܨܠܐ ܐܚܪܢܐ ܗܝܡܢܘܬܝܗܝ ܒܡܪܢ ܝܫܘܥ ܡܫܝܚܐ. ܐܘܝܢ Ash Wednesday ܓܘ ܥܕܬܐ ܩܬܘܠܝܩܝܬܐ، ܩܨܝܬܐ ܪܫܝܡܐ ܨܠܝܒܐ ܒܩܛܡܐ. ܘܗܪ ܗܕܟ ܚܕܟܡܐ ܡܢܕܝܢ̈ܐ ܐܝܬܢ ܩܕ ܟܐ ܪܡܙܝ ܥܠ ܗܝܡܢܘܬܐ ܡܫܝܚܝܬܐ. ܚܕ ܡܢ ܕܐܢܝ ܩܨܬ̈ܐ ܩܕ ܚܙܚ ܠܗ ܐܕܝܘܡ ܓܘ ܥܠܡܐ ܝܠܗ ܐܝܠܢ̈ܐ، ܦܘܢ̈ܐ ܕܙܝܬܐ، ܐܝܟ ܒܘܪܟܬܐ ܟܐ ܚܡܚ ܗܠ ܫܢܬܐ ܕܝܠܗ ܒܐܬܝܐ، ܩܕ ܡܢܕܪܫ ܕܝܠܗ ܒܐܬܝܐ ܐܬܚ ܠܥܘܡܪܐ، ܗܠܒܬ ܠܐ ܣܦܪܚ ܗܠ ܫܢܬܐ ܕܝܠܗ ܒܐܬܝܐ. ܚܕܒܫܒܢ ܐܬܚ ܠܥܘܡܪܐ، ܐܝܢܐ ܩܕ ܡܛܝܚܢ ܠܚܕܒܫܒܐ ܕܐܘܫܥܢ̈ܐ، ܩܕ ܡܢܕܪܫ ܩܢܚ ܩܐ ܓܢܢ ܐܢܝ ܐܝܠܢ̈ܐ ܕܚܝ̈ܐ، ܩܕ ܕܝܢܐ ܛܥܘܢܬܐ ܘܢܝܫܢܩܐ ܕܚܝ̈ܐ. ܡܘܚܒ̈ܝ، ܩܡܘܕܝ ܐܗܐ ܚܕܒܫܒܐ ܦܝܫܠܗ ܩܪܝܐ ܐܘܫܥܢ̈ܐ؟ ܡܢ ܐܘܢܓܠܝܘܢ ܒܝܠܦܐ ܝܘܚ ܩܕ ܡܫܝܚܐ ܓܗܐ ܐܚܪܝܬܐ ܩܕ ܕܝܠܗ ܒܣܩܐ ܠܐܘܪܫܠܡ، ܓܗܐ ܐܚܪܝܬܐ ܩܕ ܫܪܟ ܓܘ ܕܗܘ ܛܟܣܐ ܝܗܘܕܝܐ ܕܥܐܕܐ ܕܦܨܚܐ ܕܝܗܝ. ܝܕܥܝܬܘܢ، ܥܐܕܐ ܕܦܨܚܐ ܝܠܗ ܕܝܗܘܕܝ̈ܐ ܢܝܫܢܩܐ ܕܦܠܛܬܝܗܝ ܡܢ ܡܨܪܝܢ، ܕܝܠܗ ܝܕܝܥܬܐ ܩܐ ܕܝܗܝ ܐܪܥܐ ܕܩܘܠܘܬܐ، ܐܪܥܐ ܕܪܓܘܬܐ، ܘܡܪܝܐ ܐܠܗܐ ܩܡ ܦܠܛ ܠܗܘܢ. ܒܘܬ ܕܐܗܐ ܟܠ ܫܢܬܐ ܝܗܘܕܝ̈ܐ ܐܗܐ ܚܡܫܒܫܒܐ ܕܦܨܚܐ ܟܐ ܡܙܝܚܝ ܠܗ ܐܝܟ ܥܕܬ ܐܠܗܐ ܩܡ ܥܒܕ ܠܗܘܢ ܚܐܪ̈ܐ ܡܢ ܩܘܠܘܬܐ، ܡܢ ܪܓܘܬܐ ܕܡܨܪ̈ܝܐ ܘܩܡ ܡܕܥܪ ܠܗܘܢ ܥܠ ܐܪܥܐ ܕܩܘܠܐ. ܡܫܝܚܐ ܣܝܩܐ ܝܠܗ ܠܐܘܪܫܠܡ، ܩܕ ܐܘܢ ܕܐ ܣܒܒ ܝܗܘܐ ܝܗܘܕܝܐ، ܩܕ ܡܟܡܠ ܗܘܐ ܐܗܐ ܛܟܣܐ ܝܗܘܕܝܐ ܐܝܟ ܝܗܘܕܝܐ، ܥܡ ܬܠܡܝ̈ܕܐ ܕܓܢܗ ܗܠ. ܩܕ ܝܠܗ ܒܣܩܐ ܬܡܐ، ܐܝܡܢ ܕܥܒܪܐ ܝܠܗ ܓܘ ܐܘܪܫܠܡ، ܐܠܗܐ ܡܬܘܒܐ ܝܠܗ ܥܠ ܠܫܢܐ ܕܝܠܕ̈ܐ، ܐܝܡܢ ܕܝܠܗ ܡܫܝܚܐ ܐܡܪܐ ܩܕ ܬܪܝ ܬܠܡܝ̈ܕܐ ܚܘܫܘܢ ܦܠܢ ܕܒܪܩܘ، ܘܚܙܝܬܘܢ ܬܡܐ ܚܕ ܚܡܪܐ ܘܙܝܐ ܕܚܡܪܐ ܘܚܡܪܬܐ، ܫܪܝܡܘܢ ܡܝܘܡܘܢ، ܘܐܢ ܐܡܪܝܢܝ ܩܡܘܕܝ ܬܢܝܬܘܢ ܪܒܝܢ ܒܥܝ ܠܗ، ܘܗܝܟ ܐܢܫܐ ܠܐ ܬܢܝ ܠܘܟܘܢ. ܡܝܘ ܝܢܐ ܡܫܝܚܐ ܒܬܒܐ ܝܠܗ ܥܠ ܚܨܐ ܕܚܡܪܐ، ܐܘܪܫܠܡ، ܝܥܢܝ ܙܥܘܪ̈ܐ ܫܪܘܝܐ ܝܢܐ ܒܙܡܪܐ: ܐܘܫܥܢܐ ܒܡܪܘܡܐ، ܐܘܫܥܢܐ ܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܗܘ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪܘܡܐ. ܐܘܫܥܢܐ ܝܥܢܝ ܡܘ؟ ܐܘܫܥܢܐ ܝܥܢܝ ܒܪܟܬܐ. ܝܥܢܝ ܡܢܕܪܫ ܚܒܪܐ ܕܐܘܫܥܢܐ ܓܘ ܠܫܢܐ ܥܒܪܝܐ ܝܠܗ ܒܐܬܝܐ ܡܢ ܡܥܢܝܐ ܕܒܪܟܬܐ، ܒܪܝܟܐ، ܒܘܪܟܬܐ، ܡܢ ܕܐܗܐ ܡܥܢܝܐ ܒܐܬܝܐ ܝܠܗ. So ܐܝܡܢ ܕܝܠܗ ܡܫܝܚܐ ܥܒܪܐ ܓܘ ܐܘܪܫܠܡ، ܝܠ̈ܐ ܙܥܘܪ̈ܐ ܡܩܘܘܚܐ ܝܢܐ، ܐܢܝ ܠܐ ܝܕܥܝ ܗܘܘ ܠܗܘܢ ܐܢܝ ܚܒܪ̈ܢܐ ܩܕ ܡܢ ܓܢܝܗܝ ܬܢܝ ܗܘܘ ܠܗܘܢ، ܝܢ ܬܢܝܚܢ ܐܝܬ ܗܘܐ ܠܗܘܢ ܪܒܝܐ ܡܘܠܦܐ ܗܘܐ ܝܢ ܐܒܗ̈ܐ ܡܘܠܦܐ ܗܘܐ، ܠܐ. ܐܝܡܢ ܕܝܢܐ ܒܚܙܝܐ ܡܫܝܚܐ ܒܗܕܟ ܝܢܐ ܒܐܡܪܐ، ܐܠܗܐ ܡܢ ܦܘܡܐ ܕܙܥܘܪ̈ܐ ܘܨܒܝ̈ܐ ܒܬ ܬܪܨ ܩܝܢܬ̈ܐ. ܗܘ ܝܘܡܐ ܐܠܗܐ ܬܘܪܨ ܠܗ ܩܝܢܬ̈ܐ ܩܕ ܝܠ̈ܐ ܙܥܘܪ̈ܐ ܡܫܒܚܝܢܝ: ܐܘܫܥܢܐ ܒܡܪܘܡܐ، ܐܘܫܥܢܐ ܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܗܘ ܕܐܬܐ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪܘܡܐ. ܘܕܐܗܐ ܥܒܪܬܐ ܓܠܒܢܬܐ ܕܡܪܢ ܝܫܘܥ ܡܫܝܚܐ، ܐܒܗ̈ܬܐ ܕܥܕܬܐ ܫܩܝܠܐ ܠܗܘܢ ܘܡܘܬܒܐ ܠܗܘܢ ܐܝܟ ܚܕ ܝܘܡܐ ܝܕܝܥܐ ܓܘ ܣܘܪܓܕܐ ܥܕܬܢܝܐ ܘܕܙܘܝܚܐ. ܝܘܡܐ ܝܕܝܥܐ ܘܙܘܝܚܐ ܥܕܬܢܝܐ. ܕܐܟܝ ܥܒܝܪܗ ܡܫܝܚܐ ܠܐܘܪܫܠܡ؟ ܥܒܝܪܗ ܒܡܟܝܟܘܬܐ ܟܡܐ. ܝܬܝܒܐ ܥܠ ܚܨܐ ܕܚܡܪܐ. ܝܕܥܝܬܘܢ ܡܠܟ̈ܐ ܠܐ ܝܬܒܝܢܝ ܥܠ ܚܡܪܐ، ܝܬܒܝܢܝ ܥܠ ܣܘܣܘܬ̈ܐ. ܣܘܣܐ ܝܗܘܐ ܢܝܫܢܩܐ ܕܚܝܠܐ، ܫܘܠܛܢܐ، ܓܢܒܪܘܬܐ، ܕܘܠܬܐ. ܐܝܢܐ ܚܡܪܐ ܝܠܗ ܢܝܫܢܩܐ ܕܡܟܝܟܘܬܐ، ܕܙܒܘܢܘܬܐ ܒܬ ܐܡܪܢ. ܩܐ ܛܘܦܣܐ ܐܕܝܘܡ ܝܘܡܐ، ܐܢ ܚܕ ܐܢܫܐ، ܫܡܥܘܢ، ܡܘ ܬܢܢ، ܛܪܐ ܚܕ ܕܢܐ، ܡܪܘܢ ܚܕ ܕܢܐ ܐܛܢܒܝܠ ܨܦܝܝ، ܡܝܟܢܝܟ ܕܝܕܥ ܡܫܝܢܐ ܨܦܝܝ ܡܘܕܝ ܝܢܐ. ܚܕ ܕܢܐ ܡܫܝܢܐ ܛܪܐ Rolls Royce ܕܐܡܪܚ. ܛܝܡܢܬܐ ܠܐ، ܝܕܥܚܢ ܩܕ ܐܗܐ ܐܢܫܐ ܕܝܠܗ ܝܬܝܒܐ ܓܘܗ ܝܠܗ ܟܐܦܗ ܨܦܝܝ. ܐܢ ܠܐ ܝܠܗ ܡܠܟܐ، ܐܝܢܐ ܚܕ ܐܢܫܐ ܟܐܦܗ ܨܦܝܝ. ܐܝܢܐ ܚܕ ܐܢܫܐ ܩܕ ܝܠܗ ܐܝܟ ܕܩܫܐ ܫܠܝܡܘܢ، ܐܝܬ ܗܘܐ ܠܗ ܚܕ ܕܢܐ Toyota، ܦܠܓܐ ܕܐܘܪܚܐ ܐܝܢܝ ܡܝܐ ܗܘܐ ܠܗ، ܦܠܓܐ ܕܐܘܪܚܐ ܐܘܢ ܚܪܒܣ ܗܘܐ ܠܗ ܡܝܐ ܗܘܐ ܠܗ. ܝܕܥܝ ܗܘܘ ܩܕ ܐܗܐ ܝܠܗ ܢܝܫܢܩܐ ܕܡܟܝܟܘܬܐ. So ܣܘܣܐ ܝܗܘܐ ܢܝܫܢܩܐ ܕܫܘܠܛܢܐ، ܕܓܘܪܘܬܐ، ܕܕܘܠܬܐ. ܐܝܢܐ ܚܡܪܐ، ܟܕ ܝܠܗ ܚܕ، ܝܕܥܝܬܘܢ ܚܡܪܐ ܝܠܗ ܚܕ ܚܝܘܢ ܡܘܣܠܝܐ ܓܘ ܚܝܘܢ̈ܐ. ܠܐ؟ ܚܙܘܡܘܢ ܩܐ ܛܘܦܣܐ، ܐܢܫ̈ܐ ܝܡܪܝ ܦܠܢܟܣ ܐܝܟ ܐܪܝܐ ܝܠܗ. ܓܢܒܪܐ. ܗܕܐ ܐܪܝܐ ܩܐ ܕܝܢ ܡܘܕܝ ܦܝܕܐ ܐܝܬ ܠܗ؟ ܗܝܟ ܡܢܕܝ ܠܝܬ ܠܗ. ܐܪܝܐ ܩܐ ܕܝܢ ܗܝܟ ܦܝܕܐ ܠܝܬ ܠܗ. ܐܝܢܐ ܟܐ ܚܩܪܚ ܠܗ. ܐܝܢܐ ܚܡܪܐ، ܟܐ ܡܦܠܚܝ ܠܗ ܐܢܫ̈ܐ ܝܘܡܐܝܬ ܓܘ ܚܝܘܬܐ، ܐܝܢܐ ܦܝܫܐ ܝܠܗ ܡܘܣܠܝܐ. ܩܡܘܕܝ؟ ܒܠܟܐ ܕܡܓܕ ܝܠܗ ܡܘܡܟܟܐ. ܘܡܫܝܚܐ ܥܒܪܗ ܐܝܟ ܚܕ ܡܠܟܐ ܡܘܡܟܟܗ ܓܢܗ. ܐܝܟ ܚܕ ܡܠܟܐ ܡܘܟܦܗ ܓܢܗ، ܠܐ ܒܬ ܠܒܠ ܕܡܠܟ̈ܐ، ܥܒܝܪܗ ܒܠܒܠ ܕܐܢܝ ܕܩܕ ܝܢܐ ܐܢܫ̈ܐ ܡܣܟܢ̈ܐ، ܟܣܝܒ̈ܐ. ܐܦ ܐܢ ܒܩܪܝܐ ܝܗܘܐ ܒܪܘܢܐ ܕܕܘܝܕ، ܐܘܫܥܢܐ ܒܪܘܢܐ ܕܕܘܝܕ. ܒܪܘܢܐ ܕܕܘܝܕ ܝܥܢܝ ܡܘ؟ ܝܥܢܝ ܒܪܘܢܐ ܕܡܠܟܐ. ܩܡܘܕܝ ܒܐܡܪܐ ܕܘܝܕ، ܡܝܘܚܐ ܫܡܐ ܕܕܘܝܕ؟ ܩܕ ܪܡܙܝ ܗܘܐ ܩܐ ܡܫܝܚܐ، ܩܕ ܡܫܝܚܐ ܝܠܗ ܡܢ ܐܘܓܚܐ ܕܡܠܟ̈ܐ. ܐܝܢܐ ܥܒܝܪܗ ܒܚܡܪܐ ܓܘ ܐܘܪܫܠܡ. So، ܚܕܟܡܐ ܡܢܕܝܢ̈ܐ ܐܝܬܢ ܡܘܚܒ̈ܝ، ܐܢܫܐ ܚܕ ܦܨܠܐ ܟܐ ܚܙܐ ܠܗܘܢ، ܐܝܢܐ ܗܘ ܦܨܠܐ ܐܚܪܢܐ ܟܐ ܦܫܩ ܠܗܘܢ. ܚܕܟܡܐ ܡܢܕܝܢ̈ܐ ܐܝܬܢ ܫܦܝܪ̈ܐ، ܠܐ ܡܢ ܕܡܓܕ ܫܦܝܪ̈ܐ ܝܢܐ. ܐܝܢܐ ܐܝܬ ܠܗܘܢ ܚܕ ܡܥܢܝܐ ܩܐ ܒܪܢܫܐ، ܩܕ ܐܢܫܐ ܟܐ ܡܒܣܡ ܒܝܗ ܡܪܝܪ̈ܐ. ܐܦ ܐܢ ܡܢܕܝ ܝܗܘܐ ܡܪܝܪܐ، ܐܢܫܐ ܟܐ ܡܒܣܡ. ܐܢܐ ܟܬܒܐ ܝܠܗ، ܒܐܡܪܐ ܝܗܘܐ ܒܪܫܝ ܓܘ ܒܝܬܐ ܬܝܒ ܠܝ، ܐܚܟܝ ܕܝܗܘܐ ܚܫܝ ܪܒܐ ܫܘܪܐ ܠܝ ܒܓܚܟܐ. ܥܒܪܬܐ ܕܡܫܝܚܐ ܐܬܪܬܐ. ܩܡܘ؟ ܣܒܒ ܥܒܝܪܗ ܘܡܫܝܚܐ ܝܕܥ ܗܘܐ ܩܕ ܒܬ ܕܒܩܝ ܠܗ ܘܒܬ ܚܟܡܝ ܠܗ، ܕܥܒܕܝ ܠܗ ܡܪܐ ܓܢܗܐ، ܘܒܬ ܣܦܝ ܠܗ ܠܕܘܣܚܟܝ̈ܐ، ܒܬ ܡܚܝ ܠܗ، ܒܬ ܥܓܙܝ ܠܗ، ܘܚܪܬܐ ܕܚܪܬܗ ܝܠܗ ܡܘܬܐ ܩܐ ܕܝܗ. ܐܝܢܐ ܥܒܝܪܗ ܓܘ ܐܘܪܫܠܡ. ܚܕܟܡܐ ܡܢܕܝܢ̈ܐ ܐܡܪܢ ܡܪܝܪ̈ܐ ܝܢܐ، ܐܝܢܐ ܫܦܝܪ̈ܐ ܝܢܐ. So ܫܦܪܐ ܠܐ ܝܠܗ ܩܕ ܐܢܫܐ ܚܙܐ ܚܕ ܕܘܟܬܐ ܫܦܝܪܬܐ، ܚܕ ܒܝܬܐ ܫܦܝܪܐ، ܚܕ ܫܟܠܐ ܫܦܝܪܐ، ܚܕ ܦܪܨܘܦܐ ܫܦܝܪܐ. ܐܝܬ ܚܕܟܡܐ ܡܢܕܝܢ̈ܐ ܐܝܬ ܠܗܘܢ ܫܦܪܐ ܕܝܠܢܝܐ ܕܓܢܗ، ܫܦܪܐ ܕܡܪܝܐ ܕܩܝܣܐ ܕܙܩܝܦܐ. ܒܪܘܢܗ ܥܠ ܙܩܝܦܐ. ܘܐܝܢ ܟܠܝܬܐ ܬܡܐ. ܐܝܬ ܗܘܐ ܠܗ ܚܕ ܫܦܪܐ ܐܠܗܝܐ. ܐܝܬ ܗܘܐ ܠܗ ܡܥܢܝܐ ܡܥܓܒܢܐ. ܘܥܒܪܬܐ ܕܡܫܝܚܐ ܓܘ ܐܘܪܫܠܡ ܥܠ ܚܨܐ ܕܚܡܪܐ، ܐܝܬ ܗܘܐ ܠܗ ܫܦܪܐ ܫܦܝܪܐ ܘܪܘܚܢܝܐ. ܐܝܟ ܕܐܡܢܝ، ܩܐ ܕܗܘ ܕܦܪܡܝ ܠܗ ܡܥܢܝܐ ܕmessage ܕܡܫܝܚܐ. ܚܙܝܬܘܢ ܚܕܟܡܐ ܥܕܢܬ̈ܐ ܝܗܘܐ ܓܘ ܐܬܪ̈ܘܬܐ ܦܠܫܐ. ܩܫܐ ܫܠܝܡܘܢ ܝܐܡܪ ܠܝ ܩܬܝ، ܫܡܝܥܘܢ ܡܢܝ ܝܐܡܪ، ܐܝܡܢ ܕܡܫܝܚܝ̈ܐ ܕܥܕܬܐ ܕܡܕܢܚܐ ܓܘ ܦܪܣ، ܫܦܘܪ ܬܪܝܢܐ ܡܠܟܐ ܦܪܣܝܐ ܒܕܒܩܐ ܗܘܐ ܩܕ ܕܥܪܝ ܡܢ ܡܫܝܚܝܘܬܐ ܘܗܘܝܢܝ ܡܓܘܫܝ̈ܐ ܙܪܕܘܫܬܝ̈ܐ. ܐܡܪܐ ܚܕܐ ܒܟܬܐ ܘܒܪܘܢܗ ܟܠܝܐ ܗܘܐ ܬܡܐ، ܐܝܐ ܡܢ ܩܫܐ ܫܠܝܡܘܢ ܫܡܝܥܐ. ܟܠܝܐ ܗܘܐ ܬܡܐ ܓܘ ܣܪܐ ܩܕ ܐܙܠܝ، ܬܡܐ ܒܩܘܪܐ ܗܘܐ ܡܢܝܗܝ، ܒܥܝܬ ܦܝܫܬ ܡܫܝܚܝܐ؟ ܗܐ، okay، ܬܪܘܡܘܢ. ܠܐ ܒܥܝܬ ܦܝܫܬ ܡܫܝܚܝܐ؟ ܠܐ، ܐܬ ܦܠܘܛ ܚܘܫ. So ܚܕ ܕܢܐ ܡܢ ܕܐܢܝ ܣܪ̈ܒܙܐ ܒܐܬܝܐ ܝܠܗ ܒܐܡܪܐ ܝܠܗ ܩܬܗ، ܐܬ ܡܘܕܝ ܟܠܝܬܐ ܠܐܟܐ؟ ܐܗܐ ܒܪܘܢܟ ܙܥܘܪܐ ܕܒܝܚܬܗ ܒܐܝܕܟ. ܝܕܥܬ ܩܛܠܐ ܠܟ. ܬܐ ܡܟܝ ܦܪܝܫܐ ܚܘܫ. ܣܪܘܩ ܠܡܫܝܚܐ. ܐܡܪܐ ܝܠܗ ܩܐ ܕܗܘ ܣܪܒܙ، ܐܢܐ ܒܚܙܝܐ ܝܘܢ ܚܕ ܡܢܕܝ ܩܕ ܐܬ ܠܐ ܝܘܬ ܒܚܙܝܐ. ܡܐ ܕܐܟܝ ܝܘܢ ܒܥܝܢ ܐܙܠܢ ܠܕܗܘ ܡܢܕܝ ܕܝܘܢ ܒܚܙܝܐ؟ ܐܡܪܐ ܝܠܗ ܡܘܕܝ ܒܚܙܝܐ؟ ܐܡܪܐ ܓܪܓ ܐܬܬ ܗܕܟܐ ܟܠܬ ܓܘ ܓܪܓܢ ܩܕ ܚܙܬ ܠܗ ܗܘ ܫܦܪܐ. ܗܘ ܣܪܒܙ ܐܝܡܢ ܕܝܠܗ ܒܐܬܝܐ ܒܟܠܝܐ ܡܫܝܚܐ ܓܢܗ ܡܚܙܘܝܐ ܝܠܗ ܩܬܗ ܠܘܓܐ ܕܝܗ، ܒܗܪܐ ܕܝܗ، ܫܦܪܐ ܕܝܗ. ܐܘܢ ܬܡܐ ܗܘܝܐ ܝܠܗ ܡܫܝܚܝܐ ܘܒܟܠܝܐ ܝܠܗ ܦܝܫܐ ܝܠܗ ܐܘܢ ܕܦܪܝܡܐ ܡܢ ܡܫܝܚܝܐ. ܗܘ ܚܕܟܡܐ ܡܢܕܝܢ̈ܐ ܐܝܬܢ ܡܘܚܒ̈ܝ، ܫܦܪܐ ܡܥܓܒܢܐ ܐܝܬܠܗܘܢ، ܐܦ ܐܢ ܡܪܝܪܐ ܝܠܗ ܐܝܢܐ ܒܣܝܡܐ. ܗܝ ܥܕܢܐ ܕܐܬܪ̈ܘܬܐ ܦܠܫܝ، ܝܡܬ̈ܐ، ܒܢܘܢ̈ܐ ܕܓܢܝܗܝ ܟܐ ܫܕܪܝ ܠܗܘܢ ܠܦܠܫܐ، ܝܕܥܝ ܩܕ ܓܘ ܦܠܫܐ ܐܝܬ ܡܘܡܟܢܘܬܐ ܩܛܠܝ ܠܗܘܢ، ܣܩܛܝ، ܕܪܒܢܝ، ܐܝܕܐ ܐܩܠܝܗܝ ܐܙܠܝ، ܐܝܢܐ ܝܡܐ ܩܐ ܒܪܘܢܐ ܬܢܝܢܝ، ܒܪܘܢܝ ܚܘܫ، ܐܠܗܐ. ܗܘ ܫܦܪܐ ܒܥܝܐ ܗܡܙܡܢ ܒܘܬ ܕܝܗ ܗܐ. ܗܘ ܫܦܪܐ ܪܘܚܢܝܐ ܐܘܡܢܝܐ ܩܕ ܚܒܪ̈ܢܐ ܠܐ ܡܨܝ ܦܫܩܝ ܠܗ، ܚܒܪ̈ܢܐ ܙܒܘܢ ܝܗܒܝ. ܐܢܫܐ ܓܪܓ ܒܬ ܠܒܐ، ܒܬ ܚܟܡܬܐ ܦܪܡܝ ܠܗ ܐܗܐ message. ܐܝܢܝ message؟ Message ܕܡܫܝܚܐ ܥܒܝܪܗ ܠܐܘܪܫܠܡ ܒܡܟܝܟܘܬܐ، ܒܡܟܝܟܘܬܐ ܥܒܝܪܗ، ܠܐ ܥܒܝܪܗ ܚܕ ܡܠܟܐ ܝܬܝܒܐ ܠܚܨܐ ܕܣܘܣܐ ܩܕ ܬܢܝܢܝ ܕܒܝܩ ܠܗܘܢ ܡܢ ܚܨܐ ܕܣܘܣܐ ܡܘܨܠܝ ܠܗܘܢ. ܠܐ، ܒܡܟܝܟܘܬܐ ܥܒܝܪܗ، ܐܝܢܐ ܒܡܟܝܟܘܬܐ ܦܝܫܠܗ ܕܒܝܩܐ، ܒܡܟܝܟܘܬܐ ܦܝܫܠܗ ܡܚܝܐ، ܒܡܟܝܟܘܬܐ ܦܝܫܠܗ ܡܚܝܐ ܠܙܩܝܦܐ، ܒܡܟܝܟܘܬܐ ܡܝܬܠܗ، ܐܝܢܐ ܒܓܠܝܒܘܬܐ ܩܝܡܠܗ ܘܩܬܢ ܝܗܒܠܗ ܫܚܕܐ ܕܦܘܪܩܢܐ. So ܐܗܐ ܝܠܗ message ܕܥܒܪܬܐ ܕܐܘܪܫܠܡ ܡܘܚܒ̈ܝ. ܬܚܡܢܚ، ܟܠ ܚܕ ܡܢܢ ܥܕܢܬ̈ܐ ܟܐ ܩܘܡܐ ܩܬܢ ܩܕ ܥܒܪܚ ܓܘ ܐܘܪܫܠܡ. ܠܐ ܚܙܚ ܠܗܘܢ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ. ܚܙܚ ܠܗ ܗܘ ܒܘܣܡܐ ܓܘܪܐ ܕܥܒܪܬܐ ܕܐܘܪܫܠܡ. ܗܝ ܓܠܝܒܘܬܐ ܓܘܪܬܐ. ܡܫܝܚܐ ܓܘܢܓܪܗ، ܡܝܬܠܗ، ܐܝܢܐ ܩܝܡܠܗ ܘܩܐ ܕܝܢ ܝܗܒܠܗ ܒܘܣܡܐ. ܩܝܡܬܐ ܕܡܫܝܚܐ ܒܘܫ ܝܠܗ ܒܣܝܡܬܐ ܘܒܘܫ ܝܠܗ ܚܩܝܪܬܐ ܡܢ ܓܘܢܓܪܐ. ܐܚܟܝ ܓܪܓ ܩܒܠ ܗܘܐ ܠܗ ܓܘܢܓܪܐ، ܓܪܓ ܡܝܬ ܗܘܐ ܩܕ ܐܚܢܢ ܚܝܚ ܗܘܐ، ܣܒܒ ܐܘܢ ܚܝܐ ܠܗ ܩܕ ܐܚܢܢ ܚܝܚ. So ܐܗܐ ܐܘܪܫܠܡ ܡܬܚ ܠܗ ܥܠ ܒܠܢ. ܚܕܐ ܓܗܐ ܠܐ ܥܒܪܚ ܓܘܗ، ܟܐ ܟܪܬܢܚ، ܟܐ ܦܪܬܟܚ ܠܗ ܓܢܢ. ܠܐ، ܠܐ، ܐܗܐ ܓܗܐ ܕܥܒܪܚ ܝܕܥܚ ܐܝܬܢ ܓܘܗ ܟܬܘܢܘܝܬ̈ܐ، ܐܝܢܐ ܠܐ ܥܒܪܚ، ܠܐ ܓܪܒܚ، ܩܐ ܐܚܪ̈ܢܐ ܟܐ ܚܪܒܣܚ، ܐܚܬܘܢ ܚܘܫܘܢ، ܐܚܢܢ ܠܐ ܥܒܪܚ ܓܘ ܐܘܪܫܠܡ. ܡܘܚܒ̈ܝ، ܐܝܡܢ ܕܐܘܪܫܠܡ ܗܘܝܢܝ ܘܝܕܥܚ ܓܘܗ ܐܝܬܢ ܓܠܝܒܘܬܐ، ܥܒܪܚ ܓܘܗ ܠܐ ܙܕܥܚ. ܣܒܒ ܐܠܗܐ ܬܡܐ ܒܣܦܪܢ ܝܠܗ. ܣܒܒ ܐܠܗܐ ܬܡܐ ܟܠܝܐ ܝܠܗ. ܚܕ ܡܢ ܕܐܢ ܐܘܪܫܠܡ ܕܐܕܝܘܡ ܝܘܡܐ ܕܩܕ ܐܚܢܢ ܐܝܬܠܢ ܚܝܘܬܢ ܝܘܡܐܝܬ ܓܘ ܐܘܪܫܠܡ ܝܘܚ ܒܥܒܪܐ ܝܘܚ. ܝܘܡܐ ܕܥܐܕܐ ܝܠܗ، ܙܘܝܚܐ ܝܠܗ، ܒܥܝܢ ܡܡܪܢ ܪܫܘܟܘܢ. ܐܚܟܝ ܥܪܘܒܬܐ ܠܐܟܐ ܝܗܘܐ، ܐܝܬ ܗܘܐ ܥܪܘܒܬܐ ܕܠܥܙܪ. ܚܕܐ ܝܡܐ ܐܬܐ ܠܗ، ܚܕܐ ܝܡܐ ܓܗܠ. ܐܬܐ ܠܗ ܓܡܘܥܐ ܗܘܐ sign. ܐܡܪܢ ܩܐ ܡܘܕܝ؟ ܐܡܪܐ ܒܥܝܢܝ ܓܘ ܐܡܪܝܟܐ، ܓܘ state Illinois، ܓܡܥܝ sign، ܩܕ ܐܢ sign ܡܘܪܝ ܚܕ ܩܢܘܢ، ܩܕ ܝܠ̈ܐ ܕܝܘܟܘܢ ܡܢ 18 ܫܢ̈ܐ ܠܬܚܬ، ܐܚܬܘܟܘܢ ܠܐ ܗܘܝ ܠܘܟܘܢ ܫܘܠܛܢܐ ܠܘܟܘܢ. ܚܘܟܡܐ ܫܩܠ ܠܗ ܡܪܘܬܐ ܕܝܠܘܟܘܢ. ܚܘܟܡܐ ܕܝܠܗ ܥܒܕܢܝ ܛܝܣ ܠܗ ܓܘ ܩܪܬܐ ܕܬܦܬܐ، ܡܘ ܒܥܝ ܡܘ ܠܐ ܥܒܕܝ. ܐܘܪܫܠܡ ܠܐܟܐ. ܐܘܪܫܠܡ ܠܐܟܐ ܝܠܗ، ܐܝܡܢ ܕܐܢܫ̈ܐ ܒܚܙܝܐ ܝܢܐ ܒܢܘܢ̈ܐ ܦܝܫܐ ܝܢܐ ܬܘܠܡܕܐ ܒܬܘܠܡܕܐ ܕܣܛܢܐ، ܕܒܝܫܐ. ܐܗܐ ܝܠܗ ܐܘܪܫܠܡ. ܠܐ ܝܠܗ ܐܘܪܫܠܡ ܐܚܟܝ ܕܡܫܝܚܐ ܥܒܝܪܗ. ܡܫܝܚܐ ܚܕܐ ܓܗܐ ܥܒܝܪܗ، ܘܟܘܡܐ ܕܩܘܡ ܠܗ ܩܬܗ، ܡܚܝ ܠܗ ܙܩܝܦܐ، ܡܝܬ ܠܗ ܘܩܝܡ ܠܗ ܘܗܠ ܐܒܕ ܚܝܐ ܝܠܗ ܘܟܠܢ ܚܝܐ ܝܘܚ ܡܢ ܒܬܪ ܡܢܗ. ܐܝܢܐ ܛܘܦܣܐ ܕܡܫܝܚܐ ܚܝܚ ܠܗ ܐܚܢܢ. ܝܠ̈ܐ ܕܝܢ ܒܥܝ ܫܩܠܝ ܠܗܘܢ ܡܢ ܐܒܗ̈ܐ، ܘܐܢܝ ܬܠܡܕܝ ܠܗܘܢ ܗܘ ܡܢܕܝ ܕܒܥܝ ܩܐ ܝܠ̈ܐ. ܝܠ̈ܐ ܕܝܢ ܕܐ ܡܣܟܢ̈ܐ ܙܥܘܪ̈ܐ ܒܫܢ̈ܐ، ܒܠܟܐ ܚܕܐ ܓܗܐ ܡܙܕܝ ܠܗܘܢ، ܚܕܐ ܓܗܐ ܒܗܡܙܡܝ ܡܢܝܗܝ، ܗܘܢܐ ܒܩܪܡܝ ܠܗ، ܠܐ ܛܡܘ، ܘܒܛܝܣܝ ܠܗ ܗܝ ܬܚܡܢܬܐ ܒܝܫܬܐ. ܐܢ ܒܝܫܬܐ ܗܕܟܐ ܫܘܪܝ ܠܗ، ܚܙܘܡܢ ܟܡܐ ܓܘܪܬܐ ܒܚܬܡܢܝ ܐܗܐ ܒܝܫܐ. ܐܗܐ ܝܠܗ ܐܘܪܫܠܡ. ܐܝܟܐ ܝܬܘܢ ܟܠܝܐ؟ ܒܛܘܪܝܬܘܢ ܐܘܪܫܠܡ، ܝܢ ܦܪܬܟܝܬܘܢ ܓܢܘܟܘܢ ܡܘܦܬܐ ܘܚܘܟܡܐ ܗܘܐ ܠܒܕܐ، ܒܪܘܢܢ ܚܘܫ ܥܒܕܢܝ ܡܘܦܬܐ، ܡܘ ܒܬ ܗܘܝܢܝ ܒܝܗ؟ ܡܘ ܒܬ ܗܘܝܬ ܒܝܗ؟ ܒܪܘܢܝ ܕܐܟ ܕܐܚܪܢܐ. ܠܐ، ܒܪܘܢܝ ܝܠܗ ܒܪܘܢܝ، ܒܪܘܢܝ ܠܐ ܝܠܗ ܐܝܟ ܕܐܚܪܢܐ. ܒܪܘܢܝ ܝܠܗ ܐܝܟ ܕܐܢܐ ܒܥܝܢ. ܣܒܒ ܐܢܐ ܗܘܨܠܘܢ ܘܐܢܐ ܐܝܬ ܠܝ ܡܪܘܬܐ. ܘܐܗܐ ܝܠܗ ܐܘܪܫܠܡ. ܬܚܡܢܝܬܘܢ ܓܢܘܟܘܢ. ܐܗܘܠ ܟܬܘܢ ܝܠܗ، ܐܗܘܠ ܫܩܝ. ܝܗܘܐ ܚܕ ܕܘܟܬܐ ܓܢܢ ܬܝܗܘܐ، ܚܝܠܐ ܠܐ ܝܢܐ ܡܘܝܢ، ܠܐ؟ ܓܢܢ ܝܘܚ ܬܝ ܓܕܝܐ ܐܘܪܫܠܡ. ܐܝܬ ܠܗ ܓܘܢܓܪܐ، ܐܝܢܐ ܝܕܥܝܬܘܢ، ܓܪܓ ܟܠܚ ܚܝܠܢ̈ܐ ܩܕ ܡܝܬܚ، ܐܝܢܐ ܗܘܝ ܠܢ ܩܝܡܬܐ ܡܢ ܡܫܝܚܐ. So، ܫܚܕܐ ܕܡܫܝܚܐ ܩܐ ܕܝܢ ܝܠܗ ܐܗܐ ܐܕܝܘܡ. ܐܘܪܫܠܡ ܕܝܢ ܡܘܕܝ؟ ܐܝܟܐ ܝܠܗ؟ ܘܐܚܢܢ ܡܢ ܐܘܪܫܠܡ ܕܓܢܢ ܐܝܟܐ؟ ܗܘܚ ܚܝܠܢ̈ܐ ܡܘܚܒ̈ܝ. ܗܘܚ ܚܝܠܢ̈ܐ. ܟܡܬ، ܐܢܐ ܐܝܬ ܗܘܐ ܠܢ ܥܪܘܒܬܐ ܒܪܫܝ ܓܘ ܥܘܡܪܐ ܕܡܪܝ ܢܪܣܝ، ܐܝܬ ܗܘܐ ܚܕ ܙܘܝܚܐ ܥܒܝܕܐ ܝܗܘܐ ܡܕܪܫܬܐ ܕܡܪܝ ܐܢܕܪܝܘܣ، ܬܡܐ ܝܢ ܗܘܐ. ܟܡܬ ܡܚܚ ܒܝܬ ܓܘܣܐ ܒܡܪܢ ܝܫܘܥ ܡܫܝܚܐ، ܝܘܚ ܠsafe side. ܟܡܬ ܓܘܫܩ ܠܢ ܠܡܫܝܚܐ ܓܘ ܫܡܝܐ ܕܬܚܡܢܝܬܢ ܘܕܪܘܚܢܝܘܬܢ، ܚܙܐ ܠܢ ܠܘܓܘ ܒܗܪܘܢܐ، ܝܘܚ ܕܘܟܬܐ ܨܦܝܝ. ܐܦ ܐܢ ܡܝܬܝ ܦܪܝܫܢ ܠܘܡܐ، ܡܝܬܝ ܦܪܝܫܢ ܓܘܪܒܐ، ܡܝܬܝ ܦܪܝܫܢ ܚܒܪ̈ܢܐ، ܡܝܬܝ ܦܪܝܫܢ ܐܗܘܠܬܐ ܫܩܝ ܡܣܩܕܝ ܠܢ، ܐܝܢܐ ܟܕ ܡܢ ܡܫܝܚܐ ܝܘܚ، ܝܘܚ ܩܠܒܢ̈ܐ. ܐܝܢܐ ܗܪ ܒܠܢ ܦܬܝܠܢ ܡܢ ܡܫܝܚܐ، ܗܝ ܥܕܢܐ ܕܐܚܢܢ ܓܪܓ ܫܩܠܚ ܓܢܢ، ܡܫܬܐܠܢܘܬܐ ܕܓܢܢ ܡܘܚܒ̈ܝ. ܝܢ ܓܪܓ ܣܦܚ ܠܗ ܡܫܬܐܠܢܘܬܐ ܒܡܫܝܚܐ ܘܗܡܢܚ ܒܝܗ، ܐܝܟ ܕܐܕܝܘܡ ܡܫܝܚܐ ܓܘ ܐܘܢܓܠܝܘܢ ܩܪܐ ܠܝ ܩܬܘܟܘܢ ܒܐܡܪܐ ܝܠܗ، ܐܝܡܢ ܕܝܠܗ ܒܠܝܛܐ ܩܐ ܕܗܝ ܬܐܢܐ، ܩܐ ܕܗܘ ܐܝܠܢܐ ܕܬܐܢܐ ܘܒܪܙܐ، ܬܠܡܝ̈ܕܗ ܥܓܘܒܐ ܝܢܐ، ܒܐܡܪܐ ܝܠܗ ܐܢ ܐܚܬܘܟܘܢ ܗܘܝ ܠܘܟܘܢ ܗܝܡܢܘܬܐ، ܩܐ ܛܘܪܐ ܒܬܢܝܬܘܢ ܫܢܝ ܡܚܐ. So ܝܠܗ ܟܡܐ ܝܘܚ ܡܗܘܡܢ̈ܐ ܒܡܫܝܚܐ، ܗܝܡܢܘܬܢ ܒܡܫܝܚܐ ܒܬ ܚܝܚ ܠܗ ܓܘ ܒܝܬܢ، ܥܡ ܝܠܢ، ܥܡ ܕܘܣܬܢ، ܥܡ ܚܙܡܢܢ، ܩܕ ܗܘܚ ܛܘܦܣܐ ܫܦܝܪܐ. ܠܐ ܐܬܝ ܣܝܠ ܠܒܠܢ. ܐܢ ܣܝܠ ܠܒܠܢ ܡܘܚܒ̈ܝ، ܐܠܗܐ ܝܕܥ ܐܝܟܐ ܒܚܬܡ. ܐܗܐ ܠܦܐ ܕܝܠܗ ܡܚܝܐ ܓܘ ܒܝܬܘܬܢ، ܓܘ ܥܘܡܪ̈ܢܢ، ܓܘ ܚܝܘܬܢ ܐܚܢܢ ܡܫܝܚܝ̈ܐ، ܗܘܚ ܗܫܝܪ. So ܥܠ ܕܐܗܐ ܝܠܗ ܐܕܝܘܡ ܐܘܪܫܠܡ ܕܝܢ ܐܝܟ، ܐܗܐ ܝܠܗ ܐܝܟܐ ܝܘܚ ܟܠܝܐ. ܫܒܩܢ ܟܠ ܚܕ ܡܢܘܟܘܢ ܬܚܡܢܬܘܟܘܢ ܠܓܢܘܟܘܢ، ܘܝܬܒܝܬܘܢ ܬܚܡܢܝܬܘܢ، ܘܒܘܬ ܗܡ ܘܚܒܪܐ ܕܩܕ ܐܡܝܪܝ ܩܬܘܟܘܢ. ܒܥܝ ܡܘܪܐ ܝܠܗ، ܩܕ ܐܝܡܢ ܕܡܘܪܐ ܝܠܗ ܓܘ ܕܐܢܝ election ܩܕ ܝܢܐ ܒܐܬܝܐ، ܐܢ أكثرية ܕܐܡܪܝܟܝ̈ܐ ܐܡܪܝ yes، ܐܢܐ ܐܚܬܘܟܘܢ ܕܗܘܝܬܘܢ تابع الأكثرية، ܘܝܠܘܟܘܢ ܒܫܡܐ ܝܘܢ ܐܡܪܢ، already ܝܠܢ ܝܢܐ ܦܠܝܛܐ ܡܢ ܚܘܬ ܓܘܠܦܢܐ، ܝܥܢܝ ܒܥܝܢ ܐܗܐ ܐܡܪܢ. ܓܕܝ ܐܚܢܢ ܗܪ ܚܕ ܓܗܐ ܒܥܝ ܦܠܛܝ ܠܗ، ܘܐܝܬ under age ܝܢܐ ܘprotection ܕܒܒܐ ܘܝܡܐ، ܐܝܢܐ ܕܒܥܝ ܒܚܡܨܠܗ، ܕܗܘ ܦܨܠܐ ܐܚܪܢܐ ܡܒܝܘܢܐ ܫܩܠܝ ܠܗ، ܡܒܝܘܢܐ ܐܢܝ ܡܠܦܝ ܩܐ ܝܠ̈ܐ ܕܝܢ ܗܘ ܡܢܕܝ ܕܒܥܝ ܡܠܦܝ. So ܬܟܪܚ، ܠܐ ܬܚܡܢܚ ܐܘܪܫܠܡ ܕܡܫܝܚܐ. ܡܫܝܚܐ ܥܒܝܪܐ ܠܗ ܘܦܠܝܛ ܠܗ ܒܓܠܝܒܘܬܐ. ܬܚܡܢܚ ܠܐܘܪܫܠܡ ܕܓܢܢ. ܥܐܕܐ ܕܐܘܫܥܢܐ ܗܘܐ ܒܪܝܟܐ ܩܐ ܟܠܘܟܘܢ، ܡܪܝܐ ܐܠܗܐ ܒܪܟ ܠܘܟܘܢ. ܦܝܫܠܗ ܚܕ ܫܒܬܐ، ܐܢ ܕܝܢܐ ܐܢ ܫܒܥܐ ܫܒ̈ܬܐ ܠܐ ܝܢܐ ܨܝܡܐ ܬܢܒܠܘܬܐ. ܡܘܕܝ؟ ܐܝܐ ܫܒܬܐ ܐܚܪܝܬܐ ܐܝܬ ܠܗ ܥܕܢܐ. ܩܪܢ ܛܟܣܐ ܕܚܘܣܝ، ܟܠ ܚܕ ܡܢܢ ܡܘܕܐ ܒܝܠܗ ܒܝܠ ܐܠܗܐ ܠܩܪܒܘܢܐ ܫܩܠܐ ܦܓܪܗ ܘܕܡܗ ܛܝܡܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܠܗܐ ܛܒܐ ܡܠܝܐ ܡܪ̈ܚܡܐ، ܐܠܗܢ ܛܒܐ ܡܠܝܐ ܡܪ̈ܚܡܐ، ܠܟܠ ܫܦܝܚܬܐ ܠܛܝܒܘܬܐ ܡܪܚܡܢܘܬܐ. ܡܫܦܚ ܝܐ ܡܪܝ ܚܢܢ ܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ، ܘܫܚܠܦ ܠܗܘܢ ܒܝܗܒܐ ܕܚܘܕܬܐ ܡܢܕܪܫ ܚܝ̈ܐ ܕܬܝܒܘܬܐ. ܚܕܬ ܒܓܘܗ ܪܘܚܘܟ ܩܕܝܫܐ، ܚܬܘܡ ܠܗܘܢ ܒܝܗ ܠܝܘܡܐ ܕܦܘܪܩܢܐ ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܛܡܐܘܬܐ ܕܒܣܪܐ ܘܕܪܘܚܐ، ܘܫܪܪ ܗܝܒܝ ܕܗܝܡܢܘܬܐ ܒܗܪܬܐ ܕܛܝܒܘܬܘܟ، ܘܛܪܨ ܓܕܘܬܐ ܕܕܘܒܪܐ ܒܫܒܝܠܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܩܕܝܫ̈ܐ ܓܘ ܡܠܟܘܬܘܟ ܒܫܪܝܪܘܬܐ ܕܗܝܒܝ ܕܗܝܡܢܘܬܐ، ܕܝܢܐ ܒܢܘܢ̈ܐ ܕܡܠܟܘܬܐ. ܒܘܣܡܐ ܕܪ̈ܙܢ ܦܚܠܢ̈ܐ، ܚܝܠܢ ܒܗܪܬܐ ܕܪ̈ܚܡܘܟ، ܢܛܪܝ ܦܘܩܕܢܘܟ، ܡܟܦܠܝ ܨܒܝܢܘܟ، ܠܣܓܕܐ ܠܫܒܘܚ ܫܡܘܟ ܩܕܝܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܪܝܐ ܐܠܗܐ ܒܪܟ ܠܘܟܘܢ. ܫܝ ܚܕ ܡܚܒܪܬܐ ܐܝܬܠܢ ܒܥܝܢ ܡܕܥܢܘܟܘܢ ܝܠܗ ܩܕ ܬܪܘܫܒܐ ܕܒܐܬܝܐ ܝܠܗ ܠܐ ܩܘܕܡܐ، ܬܪܘܫܒܐ ܕܡܩܘܕܡܐ 8 ܡܨܚ ܐܡܪܚ، ܝܥܢܝ، April 1st، ܝܠܗ ܒܪܟܬܐ ܕܥܐܕܐ ܕܚܣܝܘܬܐ ܡܪܝ ܦܘܠܘܣ ܒܢܝܡܝܢ ܓܘ ܥܘܡܪܐ ܕܡܪܝ ܣܪܓܝܣ، ܡܢ ܣܥܬ 6 ܒܪܡܫܐ ܗܠ ܣܥܬ 8. ܬܪܘܫܒܐ، 1 ܒܝܪܚܐ ܕ4، ܡܢ ܣܥܬ 6 ܗܠ 8 ܝܠܗ ܒܪܟܬܐ ܕܥܐܕܐ ܕܩܝܡܬܐ ܕܚܣܝܘܬܐ ܡܪܝ ܦܘܠܘܣ ܒܢܝܡܝܢ. ܛܝܒܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡܟܘܢ ܘܥܡ ܡܠܟܘܬܐ ܕܫܡܝܐ ܠܥܠܡܝܢ ܘܐܡܝܢ. ܐܚܢܢ. ܬܩܠܐ. ܡܘܗܒܬܐ ܕܛܝܒܘܬܐ ܕܡܚܝܢܢ ܡܪܢ ܝܫܘܥ ܡܫܝܚܐ ܬܫܠܡ ܠܗ ܒܪ̈ܚܡܐ ܟܠܢ. ܡܪܢ. ܡܫܝܚܐ. ܩܐ ܕܘܝܕ ܪ̈ܚܡܐ ܠܐܘܡܬܐ. ܩܐ ܕܘܝܕ ܪ̈ܚܡܐ ܠܐܘܡܬܐ. ܢܨܪܝܐ. ܐܡܝܢ. ܟܠܢ ܐܚܝܢ، ܐܝܠܝܢ ܕܘܝܐ ܕܡܘܗܒܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ، ܩܪܘܢܢ ܘܫܬܘܝܢܢ ܘܫܬܘܬܦܢܢ، ܡܣܒܐ ܕܪ̈ܙܐ ܗܠܝܢ ܫܒܝܚܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ. ܢܥܒܕ ܟܠܢ ܐܝܟ ܚܕ ܘܢܫܒܚ ܠܐܠܗܐ ܝܗܘܕ. ܫܘܒܚܐ ܥܠ ܡܘܗܒܬܐ ܕܠܐ ܒܪܙܐ. ܫܠܡܐ ܥܡܢ. ܝܐ ܡܪܝ ܒܟܠ ܝܘܡܝܢ، ܝܐ ܡܪܝ ܒܟܠ ܝܘܡܝܢ، ܘܙܕܩ ܒܟܠ ܙܒܢܝܢ، ܘܫܒܩ ܒܟܠ ܫܢܝܢ ܠܡܘܕܝ ܘܠܡܣܓܕ، ܘܠܡܫܒܚ ܘܠܫܡܥ ܕܚܝܠܐ ܕܪܒܘܬܟ. ܕܫܘܝܬܝ ܡܪܝ ܒܛܝܒܘܬܟ ܠܐܚܝܢܐ ܡܚܝܠܐ ܕܒܢܝ̈ܢܫܐ ܫܡܝܘܬܐ. ܥܡ ܪܘܚܢܐ ܠܫܡܢ ܩܕܫܘܢ ܘܒܪܙܐ ܕܡܘܗܒܬܟ ܢܫܬܘܬܦܘܢ، ܘܒܚܠܝܘܬܐ ܕܦܬܓܡܝܗܝ ܢܬܒܣܡܘܢ ܘܩܠܐ ܕܫܘܒܚܐ ܘܬܘܕܝܬܐ ܠܐܠܗܘܬܐ ܡܪܝܡܬܐ ܢܣܩܘܢ ܒܟܠ ܥܕܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ ܐܠܗܢ ܘܡܪܢ ܘܡܠܟܢ، ܦܪܘܩܢ ܘܡܚܝܢܢ ܫܒܘܩܐ ܕܚܛܗܝܢ، ܕܒܛܝܒܘܬܗ ܘܒܪ̈ܚܡܘܗܝ ܫܘܐ ܠܢ ܠܡܣܐ ܘܦܓܪܗ ܘܕܡܗ ܝܩܝܪܐ ܡܩܕܫ ܟܠ. ܗܘ ܢܬܠܢ ܢܫܦܪ ܠܗ ܒܚܘܫܒܝܢ ܘܒܡܠܝܢ، ܒܥܒܕܝܢ ܘܒܣܘܪ̈ܢܝܢ. ܘܢܗܘܐ ܠܢ ܡܪܝ ܘܢܗܘܐ ܠܢ ܡܪܝ ܪܘܢܐ ܗܢܐ ܕܫܩܠܢ ܫܩܠܝܢܢ ܠܚܘܣܝܐ ܕܚܘܒܗ ܘܠܫܘܒܩܢܐ ܕܚܛܗ̈ܐ ܘܥܠ ܣܒܪܐ ܪܒܐ ܕܩܝܡܬܐ ܕܡܢ ܒܝܬ ܡܝ̈ܬܐ، ܘܥܠ ܚܝ̈ܐ ܚܕܬܐ ܕܡܠܟܘܬܐ ܕܫܡܝܐ ܥܡ ܟܠ ܕܫܦܟ ܕܡܘܗܝ. ܛܝܒܘܬܐ ܘܪ̈ܚܡܐ ܠܥܠܡܝܢ ܘܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܐܢܬ ܩܡ ܒܪܟܬ ܠܢ ܟܠܗ ܒܘܪ̈ܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ. ܩܡ ܟܕ ܠܢ ܠܡܠܟܘܬܐ ܘܩܡ ܩܪܝ ܠܢ ܘܩܪܒܢ ܠܢ ܛܘܒ̈ܐ ܫܗܘܬܢ̈ܐ، ܠܐ ܥܒܪܝ ܘܠܐ ܒܛܠܝ ܘܠܐ ܦܝܫܝ ܫܪܝܐ. ܐܝܟ ܕܩܘܘܠ ܠܗ ܩܬܢ ܓܘ ܡܫܚܕܬܐ ܡܚܝܢܝܬܐ، ܐܡܝܪ ܠܟܢ ܫܒܪܝ ܠܬܠܡܝ̈ܕܗ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܕܐܟܠ ܦܓܪܝ ܘܫܬܐ ܕܡܝ، ܒܡܪܩ ܠܒܢܐ ܒܝܝ ܘܐܢܐ ܒܬ ܡܩܝܡܢ ܒܝܘܡܐ ܐܚܪܝܐ ܘܕܝܢܐ ܠܐ ܐܬܐ، ܐܠܐ ܒܬ ܫܢܝ ܠܗ ܡܢ ܡܘܬܐ ܠܚܝ̈ܐ ܕܠܥܠܡ. ܐܝܢܐ ܐܕܝ ܕܒܪܟ ܠܗ ܟܢܫܢ، ܢܛܪ ܓܡܥܬܢ، ܘܣܦܪ ܠܛܝܦܢ. ܐܬܐ ܠܗ ܡܘܒܣܡ ܠܗ ܒܚܝܠܐ ܕܪ̈ܙܐ ܫܦܝܚ̈ܐ ܩܕܝܫ̈ܐ ܡܚܝܢ̈ܐ ܘܐܠܗܝ̈ܐ. ܘܡܪܢ ܡܢ ܟܠܗ ܓܘܪ̈ܒܐ ܟܣܝ̈ܐ ܘܓܠܝ̈ܐ، ܐܕܝܐ ܒܟܠ ܙܒܢܐ ܠܥܠܡ ܥܠܡܝܢ ܘܐܡܝܢ. ܠܝܬܝܘܬܐ ܕܒܥܝܬ ܕܒܪܐ ܡܢ ܟܢܐ ܐܒܗ̈ܬܐ ܩܕܡܝ̈ܐ، ܘܐܢܝ ܕܒܪܐ ܚܘܡܪܢܐ ܘܒܪܟܐ ܡܟܠܒܐ ܕܡܐ ܠܥܠܡ. ܢܛܪܢ ܡܪܝ ܠܐ ܬܐܡܪܝ ܒܗ ܡܢ ܟܠ ܢܟܝܢ ܚܘܠܩܢ. ܢܫܪܬܐ ܒܟܠ ܛܒܬܐ ܒܕܡܘܬ ܒܝܬܐ ܕܐܒܪܗܡ ܢܙܟܐ ܢܗܪܐ ܘܩܢܝܢܐ ܒܝܬܐ ܕܝܘܟ ܟܢܥܢ. ܢܬܚܝܡ ܒܨܠܘܬܐ ܕܡܪܝܡ ܒܬܘܠܬܐ ܩܕܝܫܬܐ ܡܟܠܒܐ ܠܥܠܡ. ܪܙܐ ܚܬܝܡ ܠܗ ܠܘܬ ܒܘܪܟܬܐ ܠܒܬܘ̈ܬܘܟܘܢ، ܡܪܝܐ ܐܠܗܐ ܒܪܟ ܠܘܟܘܢ. ܟܘܝܪ ܙܥܘܪ̈ܐ ܘܟܘܝܪ ܓܘܪ̈ܐ ܒܣܡܐ ܓܢܘܟܘܢ ܩܐ ܙܡܪܬܘܟܘܢ ܩܐ ܚܘܓܝܐ ܕܐܕܝܘܡ. ܗܠܒܬ ܐܕܝܘܡ ܝܠܗ، ܠܐ ܝܠܗ ܐܕܝܘܡ ܐܝܢܐ ܚܕ ܬܪܝ ܝܘܡܢ̈ܐ ܬܠܬܐ ܝܘܡܢ̈ܐ ܐܚܪ̈ܢܐ، ܝܠܗ ܫܢܬܐ ܚܕܬܐ ܐܬܘܪܝܬܐ. ܒܪܘܟܘܢ ܫܢܬܐ ܚܕܬܐ ܐܬܘܪܝܬܐ ܩܐ ܟܠܘܟܘܢ، ܒܚܝܠܐ ܕܐܠܗܐ ܐܗܐ ܫܢܬܐ ܚܕܬܐ ܡܠܝܬܐ ܡܢ ܛܒ̈ܬܐ ܘܒܘܪ̈ܟܬܐ. ܡܪܝܐ ܐܠܗܐ ܒܪܟ ܠܘܟܘܢ، ܡܪܝܐ ܐܠܗܐ ܒܪܟ ܠܗ ܥܕܬܢ ܐܬܘܪܝܬܐ ܘܐܘܡܬܐ.